ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܩܒܠܚ ܠܘܟܘܢ ܒܫܝܢܐ ܒܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܚܕ ܥܠܝܡܐ ܡܚܦܛܢܐ ܘܦܪܝܫܐ. ܝܠܗ ܡܚܦܛܢܐ ܒܓܓܠܐ ܕܝܘܕܥܐ، إعلام، ܗܪ ܗܕܟ ܒܓܓܠܐ ܥܘܕܪܢܝܐ ܐܢܫܝܐ، ܐܡܪܚ خيري، إنساني. ܦܪܝܫܘܬܐ ܕܝܗ ܝܠܗ ܕܠܐ ܫܒܝܩ ܠܗ ܐܬܪܐ ܘܚܙܩ ܠܗ، سافر أو هاجر، ܩܐ ܚܕ ܡܢ ܐܬܪ̈ܘܬܐ ܕܬܘܬܒܘܬܐ، بلدان الاغتراب، ܐܠܐ ܒܗܦܟܐ ܒܚܝܐ ܝܗܘܐ ܘܗܘ ܫܒܪܐ ܝܢ ܥܠܝܡܐ ܓܘ ܬܘܬܒܘܬܐ، ܓܘ ܚܕ ܡܢ ܐܬܪ̈ܘܬܐ ܕܒܪܝܐ، ܗܘ ܕܝܠܗ ܐܬܪܐ ܕܐܡܪܝܟܐ، ܦܣܩ ܠܗ، قرر، ܕܐܪ ܠܐܬܪܐ ܕܓܢܗ، ܐܬܪܐ ܕܒܝܬ ܢܗܪܝܢ، ܘܡܫܪܐ ܚܕ ܡܫܩܠܐ ܪܫܝܐ ܡܢ ܡܫܩܠܐ ܕܚܝܘܬܐ ܕܝܗ. ܥܡܢ ܝܠܗ ܝܘܕܥܝܐ ܥܠܝܡܐ ܘܫܬܐܣܢܐ ܕܡܛܟܣܬܐ ܕܫܠܡܐ ܠܥܘܕܪܢܐ ܐܢܫܝܐ، ܡܝܩܪܐ ܢܘܪ ܡܬܝ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܓܘ ܕܐܗܐ ܣܘܘܕܐ ܕܝܠܢܝܐ، ܥܙܝܙܐ ܢܘܪ. ܒܣܝܡܐ ܪܒܝ ܣܝܡܘܢ ܘܒܣܡܐ ܓܢܘܟ ܕܐܗܐ دعوة ܕبرنامج ܡܢܢ. ܗܘ ܒܣܝܡܐ ܠܐܬܝܬܘܟ، ܘܐܝܐ ܝܠܗ ܘܠܝܬܐ ܛܠܢ ܕܡܩܪܒܚ ܟܠ ܚܕ ܡܢ ܒܢܝ̈ ܥܡܢ ܕܝܠܗ ܦܪܝܫܐ ܓܘ ܚܕ ܓܓܠܐ، ܓܘ ܚܕ مجال معين. ܐܝܟ ܕܡܘܢܗܪܝ ܓܘ ܐܘܐ ܥܘܬܕܐ، مقدمة، ܡܝܩܪܘܬܘܟ ܫܒܪܘܬܐ، طفولة ܕܝܘܟ ܘܥܠܝܡܘܬܐ، صبا وشباب، ܘܐܦ ܚܫܒܢ ܡܫܩܠܐ ܩܕܡܝܐ ܕܕܪܫܬܐ، مراحل الدراسة الأولية، ܝܘܬ ܓܘ ܐܬܪܐ ܕܬܘܬܒܘܬܐ، في بلدان الاغتراب، في أمريكا. ܒܬܪ ܗܕܟ ܕܥܪܘܟ ܠܐܬܪܐ ܕܒܝܬ ܢܗܪܝܢ. ܓܘ ܕܐܘܐ ܡܫܩܠܐ ܕܙܥܘܪܘܬܐ ܘܥܠܝܡܘܬܐ ܘܕܪܫܬܐ ܩܕܡܝܬܐ، ܡܢܗܪܬ ܗܘܐ ܠܢ ܚܕ ܡܢܕܝ ܟܪܝܐ ܩܕܡ ܕܡܫܢܚ ܘܕܥܪܚ ܠܐܬܪܐ. أول شي ܒܥܝܢ ܐܡܪܢ ܒܣܡܐ ܓܢܐ ܕܟܠ فريق العراقية السريانية ܕܚܕ برنامج ܗܕܟܐ، ܕܐܢ ܥܒܕܚ استعمال إعلام ܓܘ ܐܘܪܚܐ صح، كبيرة استفادة ܟܥܒܕܚ. فܐܢܐ ܟܘܕ متابع البرنامج ܘكبيرة ܟܦܨܚܢ ܕܐܢ ܚܕ ܡܢ قصات ܕܐܢܫ̈ܐ ܐܚܪ̈ܢܐ. So ܒܣܡܐ ܓܢܘܟܘܢ وشكرا ܛܠܘܟ، ܒܣܡܐ ܓܢܘܟ. ܒܣܝܡܐ ܥܙܝܙܐ، ܐܝܩܪܐ. ܬܢ ܡܢܕܝܢ̈ܐ، ܬܢ نشاطات ܐܚܬܘܟܘܢ ܟܥܒܕܘܬܘܢ. ܐܢܐ ܗܘܐ ܠܝ ܐܟܐ، ܒܣ ܪܘܐ ܠܝ ܡܢ ܐܡܪܚ خارج. ܪܘܐ ܠܝ ܓܘ ܐܡܪܝܟܐ، ܓܘ ܫܢܬܐ ܕ92 ܦܠܝܛ ܠܢ، ܓܘ ܐܬ، ܝܥܢܝ ܐܝܟ ܒܝܬܘܬܐ، ܐܝܟ عائلة. ܓܘ ܐܬ ܙܒܢܐ ܕܝܕܥܬ ܓܠܟܐ ܣܘܪܝܐ ܦܠܝܛ ܠܗ ܒ92، 90، 91، 92، ܒܬܪ ܝܗܘܐ ܫܘܪܝܐ ܕܚܕ ܡܫܩܠܐ، ܚܕ مرحلة ܥܣܩܐ، صعبة، حصار، ܒܬܪ ܩܪܒܐ ܕكويت. بالضبط، ܘܠܐ ܝܕܥܚ ܗܘܐ ܡܐ ܒܪܐ ܗܘܐ ܐܟܐ ܓܘ شمال. ف92 ܦܠܝܛ ܠܢ ܘܡܪܡ ܠܢ 6 ܫܢ̈ܐ، عائلة ܕܝܕܝ ܘܐܢܐ خارج ܝܘܚ ܗܘܐ. فܕܐܢ ܙܥܘܪܐ ܝܘܬ ܘܙܠܚ خارج، صراحة ܠܐ ܬܟܪܬ عراق ܓܠܟܐ ܨܦܝܝ. ܠܐ ܬܟܪܬ الثقافة، ܠܐ ܬܟܪܬ، أصلا ܠܐ ܬܟܪܬ ܢܫܘܬܐ ܡܪܡ ܠܢ. لأنه ܓܘ وقتها ܠܝܬ ܗܘܐ ܠܢ تليفونات، ܠܝܬ ܗܘܐ ܠܢ فيديو، ܠܝܬ ܗܘܐ ܠܢ واتساب. ܒܠܓܘܐ ܚܕܐ ܓܗܐ ܒܫܬܐ يجوز ܡܚܟܘܚܐ ܒܚܕܕܐ. فܠܝܬ ܗܘܐ ܨܘܪ̈ܝܬܐ، ܠܝܬ ܗܘܐ تلفزيون، قناة ܐܬ. So ܕܐܢ ܕܠܝܬܢ اتصال، ܕܐܢ ܠܝܬܢ connection من خارج ܠܐܟܐ، صراحة ܓܠܟܐ سريع ܢܫܬܐ ܐܨܠܝܘܬܐ ܕܝܕܘܟ. فܐܢܐ ܕܐܢ ܡܛܐ ܠܝ بكلية ܬܡܐ ܒܐܡܪܝܟܐ، ܡܪܡ ܠܘܟ تقريبا full أمريكان ܗܘܐ. Full أمريكان ܗܘܐ. ܣܘܪܬ ܕܝܕܝ أصلا ܒܘܫ ضعيف ܝܠܗ ܡܢ ܝܠܗ ܕܐܗܐ. عربي ܕܝܕܝ أصلا ܗܪ ܗܝܟ. ܡܢܫܚ ܒܣ. ܫܘ ܡܢ، ܘܝܕܥܬ ܡܐ ܡܢܕܝ ܐܚܪܢܐ، ܓܘ ܐܘ وقت، ܝܡܐ ܘܒܒܐ ܠܐ ܟܡܚܟܝ ܗܘܘ ܡܢ ܝܠܘܢܗ بالنسبة ܕܐܨܠܝܘܬܐ وبالنسبة للعراق. على القصد ܟܒܝ ܗܘܘ ܡܢܫܝ ܗܘܘ العراق. ܐܢܐ ܕܥܒܕ ܠܗ هجرة بالتسعينات والثمانينات، وحتى بعد بداية الألفينات، خارج، ܠܐ ܟܡܚܟܝ ܡܢ ܝܠܘܢܗ ܡܐ ܝܠܗ ܐܨܠܝܘܬܐ، ܐܘ ܡܐ ܝܠܗ العراق، ܐܘ ܡܐ كلمات ܕܝܗ، عادات ܕܝܗ. لأنه ܐܢܝ ܒܓܢܗ ܐܝܬ ذكريات ܕܚܪܝܒܐ مع الأسف. ذكريات ܠܐ ܝܠܗ ܒܣܝܡܐ، ܒܣ ܐܚܢܝ ܝܥܢܝ ܚܕ ܡܢܕܝ ܐܡܪܝ ܠܗ ܒܠܫܢܐ ܥܪܒܝܐ ܘܐܢܬ ܐܡܪܬ ܝܥܢܝ ܠܐ ܝܕܥܬ ܪܒܐ، ܒܣ ܡܓܪܒܢ ܡܡܛܢ ܩܐܠܘܟ، ܝܥܢܝ ܠܐ ܟܠܗ، ܝܥܢܝ ܐܚܢܝ ܡܢ ܥܡܡ ܠܟܠܗ، ܐܝܬܢ ܚܕܟܡܐ ܐܢܫ̈ܐ، ܐܦܢ ܦܝܫ ܠܗܘܢ مجبور ܦܠܛܝ ܡܢ ܐܬܪܐ، ܐܝܢܐ ܗܪ ܡܚܘܡܐ ܠܗܘܢ ܠܫܢܐ، ܡܚܘܡܐ ܠܗܘܢ ܡܪܕܘܬܐ، ܡܠܦܝ ܩܐ ܒܢܘܢܝܗܝ ܠܫܢܐ ܝܡܝܐ، ܡܠܦܝ إنه ܐܚܢܢ ܝܘܚ ܗܘܐ ܕܐܬܪܐ ܕعراق، ܘܐܝܬܢ ܚܕܟܡܐ ܐܚܪ̈ܢܐ ܐܝܟ ܕܐܡܪܬ، حسب ܬܚܡܢܬܐ ܕܝܗܝ، ܝܗܘܐ ܬܚܪܘܢܐ ܪܒܐ ܠܐ ܒܣܝܡܐ، ܒܠܟܐ ܒܥܝ ܡܢܫܝ ܠܗ، ܠܐ ܟܚܟܝ ܒܣ ܕܒܢܘܢܝܗܝ ܙܥܘܪ̈ܐ. ܕܘܣ ܝܘܬ، ܒܣ ܐܢܐ ܕܥܒܝܕ ܠܢ هجرة بصراحة، طبعا ܐܝܬ ܗܘܐ ܠܗ ܚܕ ܐܘܪܚܐ صعب، ܚܕ ܐܘܪܚܐ مقهور. ܦܐ ܠܝܬ ܒܥܝ ܡܚܪܘܬܐ ܫܕܪܝ ܗܘܘ ܠܗ ܬܐܠܘܢ. ܒܣ الحمد لله ܚܕ ܡܢܕܝ ܐܝܬ ܗܘܐ ܠܝ، ܚܕ ܡܢܕܝ ܡܢ ܒܒܝ ܐܝܬ ܗܘܐ ܠܗ ܡܢܝ، اللي هي ܡܚܟܝ ܗܘܐ ܡܢܝ ܣܘܪܬ. ܐܢ ܠܐ ܡܚܟܝ ܗܘܐ ܡܢܝ ܣܘܪܬ، ܐܢܐ ܠܐ ܟܐ مثلا ܡܐ ܐܝܬ ܗܘܐ ܒܥܒܕܘܢܐ ܓܘ ܗܝ حياة صراحة. ܦܐ لأنه ܝܕܥܬ ܓܠܟ زحمة ܝܢ ܝܠܦܬ ܚܕ ܠܫܢܐ ܡܚ ܣܘܪܬ، ܠܐ ܝܠܗ ܡܚ إنجليزي ܐܢ ܠܐ ܝܠܦܬ ܡܢ ܙܥܘܪܐ. ܦܐ ܫܟܝܪܐ ܐܢܐ صح أمريكان ܝܢ ܗܘܐ full، ܒܣ ܐܝܬ ܗܘܐ ܠܝ، ܡܐ ܐܝܬ ܗܘܐ ܠܝ ܠܫܢܐ ܕܝܕܝ. ܚܪܓ ܠܝ ܡܢ جامعة Wayne State، ܓܘ ܡܐ ܝܗܘܐ اختصاص؟ اختصاص، ܦܐ ܐܢܐ أول شي ܒܕܐ ܠܝ إعلامية. ܒܣ ܝܕܥܬ ܐܢܫ̈ܐ ܕܝܢ ܒخارج دايما ܟܐ ܒܥܝ دفعي ܠܗ ܝܠܘܢ ܘܦܝܫܝ دكتور ومهندس. ܡܐ ܒܐܟܐ ܕܟܝܪܐ، ܠܐ دكتور ܠܐ مهندس، ܐܢ ܗܘܐ معدل ܕܝܗ ܝܥܢܝ ܛܒܐ. ܦܐ أول semester ܐܘ أول ܫܢܬܐ ܩܪܝܢ إعلامية، ܒܣ ܩܡ ܒܕܠܢ ܬܐ ܚܛܪ ܕܝܡܝ ܒܒܝ ܠbiology. ܦܚܠܨ ܠܝ بكالوريوس ܓܘ biology. ܒܣ ܒܬܪ ܕܚܠܨ ܠܝ الشهادة بكالوريوس، ܩܡ ܝܗܒܢ ܬܐ ܝܡܝ ܒܒܝ، ܐܡܝܪܝ ܠܐ ܟܐ ܒܥܝܢ ܥܒܕܢ استعمال. ܣܗܕܘܬܐ ܕܒܥܝܬܘܢ ܗܘܐ ܠܗ ܐܚܬܘܢ، ܐܝܢܐ ܠܐ ܝܠܗ ܕܐܢܐ ܒܥܝܢ ܗܘܐ. ܠܝܬ ܗܘܐ ܒܝܢ، ܐܢܐ ܠܐ ܝܠܗ ܐܝܐ أمنيتي، ܠܐ ܝܠܗ اختصاصي، ܠܐ ܝܠܗ ܡܢܕܝ ܕܥܓܒ ܠܝ. لأنه حتى ܓܘ وقت الثانوية وكلية، ܕܐ ܠܝ الܚܘܒܝ أوليا ܝܗܘܐ إعلامية. ܦܐ ܥܕܢܐ ܕܙܥܘܪܐ ܝܢ ܗܘܐ، مثلا ܦܠܚܢ ܗܘܐ كبيرة ܓܘ موسيقى، ܡܪܢ ܥܒܕܢ ܗܘܐ ܝܥܢܝ ܓܘ computer ܥܒܕܢ ܗܘܐ موسيقات ܘܙܒܢܢ ܗܘܐ ܓܘ سيديات، ܐܘ مثلا ܥܒܕܢ ܗܘܐ خدمة ܕvideo ܬܐ ܐܢܫ̈ܐ. ܦܐ ܝܥܢܝ ܝܕܥܢ ܗܘܐ ܐܢܐ ܡܢ ܙܥܘܪܐ، ܡܢ 16، 17 ܫܢ̈ܐ ܝܕܥܢ ܗܘܐ إعلامية كبيرة ܩܡ ܥܓܒ ܠܝ. ܒܪܝܐ ܕكاميرا ܘܩܕܡ ܕكاميرا ܡܪܢ ܠܘܟ، ܐܘ حتى صوتيات. ܦܐ ܚܕ ܡܢܕܝ ܚܪܓ ܠܝ ܡܢ كلية، ܚܕ ܡܢܕܝ ܫܥܪܝ ܡܢ ܙܒܢܐ ܒܣ ܓܘ أمريكا، إنه بصراحة ܠܐ ܝܢ ܗܘܐ ܦܨܝܚܐ نفسيا. حياة ܓܘ أمريكا ܠܐ ܝܢ ܗܘܐ ܦܨܝܚܐ. ܠܐ ܟܐ ܒܥܝܢ ܥܒܪܢ كبيرة عميقة ܓܘ موضوع، ܠܐ ܝܘܬ ܦܨܝܚܐ، ܒܣ ܝܥܢܝ ܐܟܐ، ܝܥܢܝ ܚܕܟܐ ܩܕ ܡܢܗܪܚ ܩܐ ܚܙܝܢ̈ܐ، ܝܥܢܝ ܐܢܬ ܫܒܝܩܐ ܕܐܬܪܐ ܘܐܢܬ ܙܥܘܪܐ ܫܒܪܐ، ܝܥܢܝ ܠܐ ܟܐ ܬܚܪܬ ܚܕ ܡܢܕܝ. ܨܦܝܝ، ܓܘ ܚܝܘܬܐ ܘܦܪܝܫܐܝܬ ܡܥܪܒܐ، ܝܥܢܝ ܚܕ ܐܬܪܐ ܕܐܟ أمريكا، ܝܥܢܝ ܟܠ ܡܢܕܝ ܝܠܗ ܡܛܘܪܢܐ ܛܒܐ، ܘܐܢܬ ܝܘܬ ܥܠܝܡܐ، ܝܥܢܝ ܟܠܗ ܦܘܪܣܐ، فرص ܐܝܬܢ ܩܡܘܟ. ܡܐ ܝܗܘܐ سبب، ܝܥܢܝ ܐܢ ܗܘܬ ܗܘܐ ܪܒܐ ܒܫܢ̈ܐ، ممكن ܐܡܪܚ ܡܘܚܢܐ ܠܘܟ ܡܢ ܐܬܪܐ، ܡܘܚܢܐ ܠܘܟ ܡܢ ܬܚܪܘܢܝܐ، ذكريات، ܐܝܢܐ ܐܢܬ ܥܠܝܡܐ ܪܘܝܐ ܬܡܐ. ܬܡܐ ܠܐ ܥܓܒ ܠܗ ܐܠܘܟ ܘܦܣܩ ܠܘܟ ܕܝܪܬ؟ طبعا ܐܚܢܢ ܠܐ ܟܐ ܡܚܘܚ كبيرة ܠܐܢܐ مواضيع بصراحة، خاصة ܐܝܐ موضوع ܕخارج وهجرة ܝܠܗ ܚܕ ܡܢܕܝ كبيرة، موضوع ܪܒܐ ܓܘ ܐܘܡܬܐ ܕܝܢ مع الأسف. ܝܕܥܬ، ܐܢܐ ܕبلد ܠܙܢܓܝܢ ܟܠܗ ܝܠܗ ܡܪܡ ܠܘܟ، ܝܠܗ ܡܪܡ ܠܘܟ غرب، بأمريكا ܐܘ ܡܪܡ ܠܘܟ أوروبا. لكن ܗܡ ܝܕܥܬ، أكبر رقم ܐܢܫ̈ܐ كآب ܐܝܟܐ ܝܢܐ؟ خارج، ܓܘ غرب، ܓܘ أوروبا. Style ܚܝܘܬܐ ܕܝܗ ܩܨܐ ܥܣܩܐ ܝܠܗ، ܠܐ ܝܠܗ ܕܐܟ style ܚܝܘܬܐ. ܦܐܢ أصلي أوروبي كآب ܝܠܗ، ܡܐ ܚܫܒܬ ܚܕ ܠܐ ܝܠܗ أصل ܡܢ ܬܡܐ ܗܘܐ. ܒܣ ܡܗܐ، ܐܢܫ̈ܐ ܕܝܢ ܐܟܐ ܠܐ ܝܕܥܝ ܠܗ ܡܢܕܝ، لأنه ܐܢܫ̈ܐ ܬܡܐ أكيد ܠܐ ܟܐ ܡܘܟܫܝ ܡܢܕܝ، ܒܣ ܡܘܟܫܝ وقت ܦܨܝܚܐ ܝܢܐ. ܒܣ ܓܘ ܚܩܘܬܐ ܒܓܘܝܐ، ܐܢܐ ܩܚܝܪܐ ܝܢܐ، ܠܐ ܟܐ ܐܡܪܝ ܬܐ ܐܢܫ̈ܐ ܕܐܚܪܢܐ. ܦܐ ܐܢܐ ܫܥܪܢ ܗܘܐ أبد، ܝܥܢܝ ܐܝ ܐܪܥܐ ܬܡܐ ܠܐ ܝܗܘܐ ܕܝܕܝ. ܠܐ ܝܕܥܢ ܡܐ ܝܗܘܐ جواب، ܒܣ ܝܕܥܢ ܠܐ ܝܢ ܗܘܐ ܦܨܝܚܐ. ܐܝܐ حياة ܕوالله ܒܣ ܦܠܘܚ، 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 ܘܥܒܕ ܙܘܙ̈ܐ حتى ܙܒܢܬ سيارة، ܐܘ ܙܒܢܬ ܓܠܐ، ܐܘ ܙܒܢܬ ܒܝܬܐ. ܐܡܝܪܝ ܐܢܐ معقول ܥܒܕܢ ܙܐ ܦܐܘܢ كآبة ܟܠܗ حياتي. ܦܐ ܣܢܝܩܐ ܝܘܢ ܚܕ ܡܢܕܝ تشجيع ܥܒܕ ܠܝ ܟܠ ܚܘܫܟܐ ܩܝܡܢ ܗܘܐ. ܠܝܬ ܗܘܐ ܡܢܕܝ ܒܐܡܪܝܟܐ. ܐܢ ܚܕ ܥܓܒ ܠܗ بصراحة ܙܘܙ̈ܐ كبيرة، يجوز ܐܝܬܢ ܡܢܕܝ ܒخارج. ܒܣ ܐܢܐ ܠܐ ܝܘܢ ܗܘ شخص. ܦܐ ܣܢܝܩܐ ܝܘܢ ܚܕ ܡܢܕܝ. ܠܐ ܝܕܥܢ ܗܘܐ ܡܐ ܝܗܘܐ ܡܢܕܝ. ܦܐ أول شي ܥܕܢܐ ܚܠܨ ܡܢ كلية ܐܡܝܪܝ ܒܒ، ܐܢܐ ܐܚܢܢ ܪܘܢܐ، ܝܥܢܝ ܥܝܫܚ ܓܘ ديترويت، ܐܠܢ، ܓܘ ميشيغان. ܠܐ ܝܠܗ أقوى محافظة ܡܪܡ ܠܘܟ. ܦܐ ܐܡܝܪܝ ܬܐ ܒܝ ܒܒ، ܐܝܒܢ ܐܙܠܚ ܠفلوريدا، ܐܝܒܢ ܐܙܠܚ كاليفورنيا، ܚܙܢ يجوز ܐܝܬܢ ܚܕ ܫܘܠܐ إعلامية ܬܡܐ. ܙܠ ܠܝ ܐܢܐ ܘܒܒܝ ܓܠܢ ܘܥܒܕ ܠܢ ܘܗܕܟܐ، ܒܣ ܗܠ ܠܐ ܚܙܐ ܠܝ ܚܕ ܡܢܕܝ ܡܦܨܚ ܗܘܐ ܠܝ بصراحة. ܬܐ ܐܝܪܢ ܐܡܝܪܝ ܒܒ، زين، ܝܥܢܝ ܐܢܐ ܠܐ ܝܘܢ ܦܨܝܚܐ ܒܫܘܠܝ ܐܟܐ، ܐܝܒܝ ܒܣ ܥܒܕܢ ܚܕ زيارة ܓܘ ܥܢܟܒܐ، ܒܣ ܟܡ ܚܙܢ ܢܫܘܬܝ، ܝܥܢܝ ܚܩܘܬܐ ܠܐ ܝܕܥܢ ܗܘܐ، ܢܫܘܬܝ ܠܐ ܝܕܥܢ ܗܘܐ ܠܗ، ܠܐ ܝܕܥܢ ܗܘܐ ܕܐܟܝ ܡܚܘܝ ܗܘܐ. ܠܐ ܡܢܫܬ، ܠܝܬ ܗܘܐ، ܝܥܢܝ ܠܝܬ ܗܘܐ internet ܐܟܐ كبيرة. ܦܐ ܡܨܢ ܐܡܪܢ ܠܐܟܐ ܝܗܘܐ ܦܘܣܩܢܐ، قرار، ܕܕܥܪܬ ܠܐܬܪܐ، ܓܘܒܐ ܠܘܟ ܥܢܟܒܐ ܕܝܬܘܢ ܗܘܐ ܐܟܐ. ܘܐܢܐ ܡܢ، ܝܥܢܝ، ܝܕܥܬܐ، معلومات ܕܐܝܬܠܝ ܩܡ ܕܥܒܪܚ ܗܘܐ ܒܕܐܗܐ ܚܠܩܬܐ، ܝܗܘܐ ܫܢܬܐ 2008 ܚܫܒܢ. 2008. ܕܥܪܘܟ ܩܕܡܝܬܐ ܕܐܟ ܣܚܒܪܬܐ زيارة ܘܕܥܪܘܟ ܠܐܡܪܝܟܐ ܠܘ ܕܥܪܘܟ ܚܕܐ ܕܝܪܬܐ ܘمرحلة ܐܝܐ ܚܕܬܐ ܡܐ ܝܗܘܐ، ܡܘ ܥܒܕ ܠܘܟ ܓܘܗ؟ ܐܡܝܪܝ ܬܐ ܝܡܝ ܒܒܝ، ܒܙܒܢܢ بطاقة طيارة ܙܠܐ ܘܕܥܪܐ. ܒܣ ܦܝܫ ܠܗ ܙܠܐ ܚܕ فقط، ܠܐ؟ ܦܐ ܒܣ ܙܠܝ، لأنه بصراحة ܡܩܕܝ ܓܝܢ ܗܘܐ ܓܘ ܐܡܪܝܟܐ، ܐܡܝܪܝ ܒܣ ܟܡ ܐܬܢ ܠܐܟܐ، حتى ܠܐ ܝܕܥܢ ܗܘܐ ܟܡ ܡܢܕܝ. ܠܐ ܝܕܥܢ ܗܘܐ ܠܝ ܫܢܐ. ܝܥܢܝ ܐܝܓܗ ܕܐܡܪܚ ܛܠܗ ܐܢܐ ticket ܫܩܠ ܠܝ ܙܠܐ ܘܐܬܝܐ. ܝܘܬ ܗܘܐ ܫܪܝܪܐ ܙܠܐ ܘܐܬܝܐ، ܠܘ ܐܬܪ ܓܘ ܒܠܘܟ ܝܗܘܐ ܐܚܟܝ ܙܠܐ، ܒܣ ܐܡܪܚ ܛܠܗ ܬܬܩܒܠܝ ܪܓܥ. ܐܡܪܝ ܐܢ ܥܓܒ ܠܝ حياة، ܐܢ ܚܙܢ ܠܝ ܚܕ ܫܘܠܐ ܦܝܫܢ. ܦܝܫܢ. ܦܐ ܐܬܐ ܠܝ، ܬܒ ܠܝ ܓܒܐ ܕܒܝܬ ܥܡܝ ܐܟܐ ܓܘ ܥܢܟܒܐ. وبصراحة ܪܐܣܢ ܢܦܠ ܠܝ ܡܢ ܚܘܒܐ ܕܐܪܥܐ ܕܝܝ. ܪܐܣܢ ܐܡܪܝ ܐܝܐ ܝܗܘܐ ܐܝ ܡܢܕܝ ناقص ܝܗܘܐ بحياتي. طبعا ܓܘ ܥܢܟܒܐ 2008 ܘܓܘ عراق كعامة ܠܝܬ ܗܘܐ تطور ܕܐܟܝ ܕܝܬܢ ܕܐܗܐ. ܠܝܬ ܗܘܐ كافيه أصلا، كافتيريا ܠܝܬ ܗܘܐ. ܐܝܬ ܗܘܐ مطاعم ܚܕܟܡܐ بسيط، ܠܝܬ ܗܘܐ مولات، ܠܝܬ ܗܘܐ ܡܢܕܝܢ̈ܐ ܕܐܝܬܢ ܐܕܝܘܡ ܐܟܐ، ܡܘܚ ܡܢܕܝܢ̈ܐ ܕخارج. ܒܣ ܐܝ حياة ܕبسيطوܬܐ ܢܦܠ ܠܝ ܚܘܒܐ ܛܠܗ بصراحة. ܘܚܙܐ ܠܝ ܚܕܟܡܐ ܐܢܫ̈ܐ ܗܘܠܗ ܡܓܪܘܒܐ ܒܢܝ ܠܗ الدولة ܕܝܗܝ. ܦܐܡܪܝ ܐܝ ܡܢܕܝ كبيرة حلو ܝܠܗ. ܐܢܐ ܫܟܡܢ ܫܪܟܢ ܡܢ مجتمع، ܒܢܘܚ ܠمجتمع ܕܝܠܢ. ܡܐ حلو ܝܠܗ ܐܬ ܡܢܕܝ. ܦܐܡܪܝ ܬܝܡ ܒܒܝ ܟܡܢ ܦܝܫܢ. ܠܐ ܝܢ ܚܙܝܐ ܫܘܠܐ، ܒܣ ܐܡܪܝ ܟܡܢ ܦܝܫܢ لأنه ܒܣܡܬܐ ܝܠܗ. ܝܥܢܝ بصراحة ܦܨܚܢ ܗܘܐ ܥܕܢܐ ܕܒܪܩܐ ܬܐ ܐܟܐ ܚܕ ܦܠܓܐ ܣܥܬ، ܐܡܪܢ الله، ܚܢܣܐ طبيعوܬܐ ܡܐ ܒܣܡܬܐ. ܦܨܚܬ ܗܘܐ ܐܝܓܗ ܕܒܪܩܐ ܕܐܟܝ ܗܘܐ ܠܐ ܝܕܥ ܠܝ ܦܐ ܕܝܗ لأنه ܡܐ ܩܕ ܟܒܢ ܗܘܐ ܒܣ ܥܒܕܢ ܗܘܐ ܓܢܝ detach ܡܢ ܐܝ حياة ܕروتين ܬܡܐ بصراحة. ܪܒܐ ܨܦܝܝ. ܗܕܝܐ ܡܢ 2008 ܗܠ 2012 ܐܡܪܚ ܦܠܚܐ ܐܝܟ ܡܠܦܢܐ ܕܠܫܢܐ ܐܢܓܠܣܢܝܐ. ܡܠܦܢܐ ܓܒܐ ܕܝܘܕܥܐ، إعلام، ܐܝܟܐ ܝܗܘܐ ܡܫܘܪܝܐ ܓܘܗ؟ ܠܐ، ܫܒܝܩܐ ܝܢ ܗܘܐ ܫܘܠܐ ܕإعلام، لأنه ܠܝܬ ܗܘܐ فرصة. ܦܥܒܕܢ ܗܘܐ ܚܕ ܫܘܠܐ ܠܐ ܝܗܘܐ اختصاص ܕܝܕܝ، ܒܣ ܦܨܝܚܐ ܝܢ ܗܘܐ بحياة ܕܝܕܝ بصراحة. ܘܐܕ وقت بصراحة كبير ܫܦܠܚܢ ܗܘܐ، لأنه ܣܢܝܩܐ ܝܢ ܗܘܐ، ܠܝܬ ܗܘܐ ܠܝ ܟܘ ܡܢܕܝ، ܐܢܐ ܐܬܐ ܠܝ ܐܟܐ ܓܘ ܚܕ ܫܢܛܐ ܓܠܣ ܒܣ، ܠܝܬ ܗܘܐ ܠܝ ܟܘ ܡܢܕܝ. ܦܣܢܝܩܐ ܝܢ ܗܘܐ مثلا ܙܒܢܢ ܠܝ سيارة، ܣܢܝܩܐ ܝܢ ܗܘܐ ܝܥܢܝ وأخيرا ܙܒܢܢ ܠܝ ܚܕ ܐܪܥܐ ܬܐ مستقبل حتى ܐܝ ܒܢܢ حياتي. ܦكبير ܫܘܠܢ̈ܐ ܕܡܠܦܢܐ ܥܒܕ ܠܝ، ܝܥܢܝ ܒܚܫܟܐ ܘܒܝܘܡܐ حتى ܒܠܝܠܐ، ܚܕ ܒܠܝܠܐ ܕܪܢ ܗܘܐ. ܒܣ ܩܕ ܗܘܐ ܠܘܟ ܦܪܐ، ܡܨܬ ܗܘܐ ܐܢ ܡܢܕܝܢ̈ܐ بالضبط، ܟܡܢ ܗܘܐ ܥܒܕܢ ܗܘܐ تطور. ܦܥܒܕ ܗܘܐ ܠܝ ܗܕܟܐ ܚܕ فرصة ܐܬܐ ܠܗ 2012 ܓܘ شركة ܕܒܒܝܠܘܢ، ܒܒܝܠܘܢ ميديا، ܚܕ ܫܡܐ كبيرة ܪܒܐ. ܠܐܟܐ ܡܫܪܘܝܐ ܝܠܗ ܡܙܠܬܘܟ ܐܡܪܚ مسيرة ܕܝܘܟ ܓܘ ܝܘܕܥܐ. شركة ܕܒܒܝܠܘܢ. ܐܝ. ܦܫܢܬܐ 2012 ܐܬܐ ܠܝ ܓܘ شركة ܕܒܒܝܠܘܢ، ܒܒܝܠܘܢ ميديا. ܡܚܟܐ ܠܢ ܗܕܟܐ فكرة إنه ܝܐܒܐ ܬܡܐ ܠܐ ܥܒܕܚ ܚܕ قناة، ܚܕ راديو، إذاعة راديو ܒܣ إنجليزي فقط، 24 ساعة. البرنامج مباشر وأيضا ܙܡܪ̈ܝܬܐ، لأنه ܒܗܘܐ ܚܕ ܡܢܕܝ غير ܡܢ ܟܠ ܐܚܪܢܐ. ܐܝ ܝܥܢܝ ܐܚܢܢ ܓܘ إعلامية دائما ܝܐܡܪܚ ܐܢ ܐܝܬ ܐܝܬ ܚܕ ܡܢܕܝ خالف ܡܢ ܟܠ ܐܚܪܢܐ، يجوز ܒܗܘܐ ܠܗ ܚܕ ܕܘܟܬܐ. لأنه ܠܝܬܢ منافس ܡܢܘܟ. ܦܐܡܪܢ ܫܕܘ ܥܒܕܚ ܚܕ ܡܢܕܝ. 2012. وما شاء الله، ܓܘ 10 ܫܢ̈ܐ، ܠܐ ܟܕ ܡܐ ܐܡܪܢܘܟ، ܒܣ إذاعة ܣܩܠܗ سريع ܘܚܠ ܕܐܗܐ، ܝܥܢܝ، ܥܠܝܬܐ ܝܠܗ. ܚܠ ܕܐܗܐ ܝܠܗ وحيدا ܒܟܠ عراق. ܒܒܝܠܘܢ FM، اللي هي 24 ساعة برنامج إنجليزي ومباشر إنجليزي وأيضا ܙܡܪ̈ܝܬܐ إنجليزي فقط. ܦܢܓܚ ܠܗ كبيرة، ܐܢܫ̈ܐ أجنبية ܥܝܫܝ ܐܟܐ ܩܡ ܥܓܒܝ ܠܗ، ܦܦܝܫ ܠܗ ܚܕ مركز، ܚܕ ܕܘܟܬܐ أصلا اتصالات بين ܐܢܫ̈ܐ أجنبية ܥܝܫܝ ܓܘ عراق ܘܐܢܫ̈ܐ ܕܐܟܐ، ܦܫܪܟܝ ܓܘ برامج ܒܚܕܕܐ وكذا. ܦܓܘ إذاعة ܒܒܝܠܘܢ ܟܠ ܚܘܫܟܐ ܝܥܒܕܢ برنامج ܡܘܚ ܗܕܟܐ، مباشر، ܦܕܐܢ ܐܢܫ̈ܐ ܛܪܝ ܬܐ مدرسة أو ܬܐ كلية أو ܬܐ ܫܘܠܐ ܝܫܡܥܝ ܠܗ البرنامج. ܡܚܟܘܚ ܡܢܕܝܢ̈ܐ متنوعة، ܝܥܢܝ ܠܐ ܡܢܕܝܢ̈ܐ ܩܘܝܐ، ܡܢܕܝܢ̈ܐ خفيف. ܝܥܢܝ ܐܝܟ ܡܐ، ܝܥܢܝ مثلا ܐܝܡܝ مطعم ܒܥܝܬ ܒܥܝܐ ܠܘܟ ܒܘܫ ܡܢ ܟܠܗ. أو ܐܝ ܡܢܕܝܢ̈ܐ ترفيهية ܠܐ ܡܚܟܘܚ ܒܥܪܒܝ، ܝܥܢܝ. بالضبط. أو ܚܕܟܡܐ ܓܗ̈ܐ ܡܚܟܘܚ ܡܢܕܝܢ̈ܐ جدي، مثلا ܐܪܒܝܠ غرق ܠܗ ܓܘ ܡܛܪܐ ܩܡ ܫܬܐ، ܡܐ ܝܠܗ رأي ܕܝܘܟ، ܡܐ مفروض ܥܒܕܘܟ، ܚܕܟܡܐ ܡܐ مفروض ܥܒܕܐ، ܓܪܒܚ ܥܒܕܘܟ ܚܕ balance. وطبعا ܟܠ ܝܘܡ ܓܘ مقابلة ܡܬܘܚ ܚܕ ضيف ܘܥܒܕܘܟ مقابلة ܡܢܗ حتى ܟܠ، عفوا، ܟܠ برنامج ܥܒܕܘܟ ܚܕ مقابلة ܡܢ ܚܕ ضيف حتى ܥܒܕܘܟ تعرف ܠܐܢܫ̈ܐ ܓܘ مجتمع ܕܝܢ. ܚܕ ܡܢܕܝ كبيرة ܚܠܝܬܐ ܝܗܘܐ بصراحة، لأنه ܥܒܕ ܠܢ تعرف ܒܘܫ ܡܢ 2000 ܫܢ̈ܐ ܓܘ ܐܢܐ 10 ܫܢ̈ܐ. ܘܩܡ ܣܥܕܐ ܠܗܘܢ ܐܢܐ أشخاص، ܟܠ ܚܕ ܐܝܬ ܚܕ نشاط، ܚܕ ܡܢܕܝ، ܗܘܐ ܠܗ ܐܡܪܘܚ attention، انتباه ܕܐܢܫ̈ܐ، حتى ܗܘܐ ܠܗܘܢ تنسيق ܡܢ ܐܢܫ̈ܐ، حتى ܣܥܕܝ ܠܗܘܢ أو ܝܗܒܝ ܠܗܘܢ دعم. مثلا ܚܕ ܒܪܬܐ ܟܘܕ رسمة. ܦܠܡܐ ܒܬ ܥܒܕܐ مقابلة ܒراديو، ܐܢܫ̈ܐ ܒܥܝ ܙܒܢܝ ܠܪܣܡܘܬܐ ܕܝܕܗܝ. ܦܐܝܐ ܝܗܘܐ فكرة. ܓܘ راديو ܒܒܝܠܘܢ FM. ܒܒܝܠܘܢ FM. ܒܬܪ ܗܕܟ ܓܘ ܒܒܝܠܘܢ TV ܐܝܬܢ، ܐܝܬ ܗܘܐ ܠܘܟ ܡܫܘܬܦܬܐ ܝܥܢܝ ܓܘܗ؟ ܐܝ، ܫܢܬܐ 2018، شركة ܒܒܝܠܘܢ، ܟܟ ܣܠܘܢ ܘܟܟ ܢܫܘܢ ܒܣܡܐ ܓܢܗ، لأنه كبيرة ܡܢܕܝܢ̈ܐ ܥܒܝܕܐ ܝܢܐ، أكيد. ما عدا إذاعة، ما عدا قناة، ܝܥܢܝ حتى مناسبات، مناسبات ܐܝܬ شركة ܥܒܕܬܐ ܝܠܗ ܘܐܢܐ ܫܪܟܢ ܗܘܐ ܓܘ ܡܢܕܝ، ܝܥܢܝ تقديم النشاطات. ܬܐ ܥܐܕܐ ܙܥܘܪܐ، ܬܐ نوروز، ܬܐ أنواع وأشكال. ܒܣ بعدين ܐܬܐ ܠܗ فرصة ܕإذاعة، ܫܢܬܐ 2018. إذاعة لأنه ܝܠܗ satellite طبعا، ܒܝܢ ܕܗܘܝܐ عربي، لأنه ܟܠ شرق قناة، ܝܥܢܝ، عفوا، قناة، ܦܚܠܬܐ. ܐܬܝܪܝܬܐ، ܗܐ. ܐܬܝܪܝܬܐ. TV. فقناة ܓܘ عربي ܗܘܐ، ܒܣ مشكلة ܗܘܐ ܡܐ ܗܘܐ، ܐܢܐ ܠܐ ܝܕܥܢ عربي ܩܐ ܟܣܦܝ. فܡܢ ܫܘܕܚ ܠܗ عن طريق الكوميدي. شخص مقدم ܠܐ ܝܕܥ ܠܫܢܐ، ܝܥܒܕ مقابلة ܡܢ ܐܢܫ̈ܐ ܕܝܕܥܝ عربي. فܐܝܓܗ ܗܡ ܚܠܝܬܐ ܗܘܐ، ܟܒܝܪܐ ܐܢܫ̈ܐ ܩܡ ܥܓܒܝ ܠܗ. ܕܟܡܠ ܠܗ ܐܘܐ شرح ܕܝܘܟ ܚܕ ܬܠܬܐ جمل بعربي، ܒܣ كأنه ܐܬܐ شرح ܕܡܒܪܐ ܝܠܗ. ܝܥܢܝ مو هي هسه مو مضحكة، لأنه هسه اللغة العربية مالتي كلش زينة. زينة، قياسا ذيك الفترة. بس قبل 4 سنوات كانت مكسورة مثل فد طفل يحكي. مكسورة، مو مكسرة. إيه، هذه هيك. يعني حتى للسيدة كنت تقول أنت. إيه. أنت مثل ما مرات يعني أنا ما أعرف ܚܕܟܡܐ ܓܗ̈ܐ ܠܐ ܝܕܥܢ ܗܘܐ كلمة بعربي، ܡܐ ܥܒܕܢ ܗܘܐ؟ ܥܒܕܢ ܗܘܐ إنجليزي. ܒܣܘܪܬ ܕܪܢ ܗܘܐ. ܒܣܘܪܬ ܛܒܬܐ. مثلا ܕܥܒܕܢ ܗܘܐ مقابلة ܡܢ ليندا جورج، ܝܡܪܢ ܗܘܐ ܠܗ، ܐܢܐ ܥܕܢܐ ܕܙܒܢܐ ܝܢ ܗܘܐ ܫܡܥܢ ܗܘܐ ܙܡܪ̈ܝܬܐ ܕܝܕܟܝ، ܒܣ ܕܪܢ ܗܘܐ ܠܗ ܪܫܝ ܓܘ ܣܦܕܝܬܐ. ܐܢܐ ܠܐ ܝܕܥܢ ܣܦܕܝܬܐ ܕܐܟܝ ܐܡܪܢ بعربي. فܡܪܢ ܐܢܝ أيام أصغر أسمع الأغاني مالتك، وكان أنام بالسبديثة. فهيجي، اتخفل طاوة. المهم، ܐܝܓܗ ܡܛܝܐ ܗܘܐ، ܡܛܝܐ ܗܘܐ فكرة. فإعلامية ܐܢܐ ܕܝܕܝ طبعا ܝܠܗ entertainment، ܠܐ ܟܕ ܡܐ ܟܡܪܝ ܠܗ ܓܘ إنجليزي، ܒܣ ܝܥܢܝ ܠܐ ܝܠܗ جدي، ܠܐ، ܝܥܢܝ ܝܠܗ ܐܢܫ̈ܐ ترفيهي، ܐܡܪܚ ܠܗ بعربي، بالضبط، ترفيهي. يعني your lullaby song. It's my lullaby song. فعندنا فد مايكروفون هنا، ليندا، ما أعرف. تقدرين بس حتى تعطيني شوية ذكريات؟ عندي سبديثة مالتي. سبديثة. زين. مخدة، مخدة. دلالة، دلالة، دلالة. طبعا، ولو. دلل، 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 دلل بنوشو لجاري. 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 ܐܝܟܐ ܒܘܫ ܚܙܐ ܠܘܟ ܓܢܘܟ، ܓܘ ܦܪܣܩܠܐ، إذاعة، ܝܥܢܝ راديو، ܝܢ ܓܘ TV، ܝܢ ܚܕ ܡܢܕܝ ܝܠܗ ܬܪܝ؟ ܐܢܐ ܐܡܝܪܝ ܛܠܐ ܚܘܒܐ ܕܐܘܠܝܢ ܕܝܕܝ إعلامية ܝܠܗ، ܡܐ ܕܗܘܝܐ تلفزيون، راديو، ܐܢܐ ܟܦܨܚܢ ܓܘܗ. ܠܐ ܟܝܕܥܢ، ܝܠܗ، ܝܥܢܝ مرتاح ܟܘܢ ܓܘܗ. حتى ܓܗܘܢ ܒܬܪ ܕكاميرا، ܡܢ ܐܡܪܚ، ܐܘ ܩܕܡ ܕكاميرا، ܐܘ ܩܕܡ ܕميكروفون، ܐܘ ܒܬܪ ܕميكروفون. ܐܘ ܡܢ ܐܡܪܚ ܩܕܡ ܕإنتاج الكمبيوتر ܬܐ صوتية. ܪܒܐ ܨܦܝܝ. ܐܘܐ، ܗܕܝܐ ܐܘܐ ܝܗܘܐ ܡܫܩܠܐ مرحلة ܦܠܚܬܘܟ ܓܘ إذاعة، ܒܬܪ ܕܥܪܚ ܠܐܬܪܐ. ܗܕܝܐ ܕܥܪܚ ܠܚܕ ܣܝܩܘܡܐ ܡܪܝܪܐ ܠܐ ܒܣܝܡܐ. ܚܕ توقيت ܐܘ وقت مو طيب، 2014، 2014. ܐܝܓܗ ܕܡܫܘܪܐ ܠܗ ܟܘܢܫܐ ܪܗܝܒܝܐ، مجاميع إرهابية، ܓܠܝܐ، ܦܠܛܐ ܓܘ ܐܬܪܐ، ܘܡܫܘܥܒܕ ܠܗܘܢ سيطرة ܠܚܕܟܡܐ ܡܕܝܢܬ̈ܐ ܘܦܢܝܬ̈ܐ، ܘܡܢܝܗܝ ܡܘܨܠ ܘܕܫܬܐ ܕܢܝܢܘܐ. ܠܐܟܐ ܡܫܪܘܝܐ ܝܠܗ ܡܫܩܠܐ ܐܘ ܕܬܒܕܝ مرحلة ܦܘܠܚܢܐ ܥܘܕܪܢܝܐ ܐܢܫܝܐ ܕܡܝܩܪܘܬܘܟ من خلال ܫܬܐܣܬܐ ܕܡܛܟܣܬܐ ܕܫܠܡܐ، ܫܠܡܐ Foundation. ܚܟܝܬ ܠܢ ܒܘܬ ܫܘܪܝܐ، ܝܥܢܝ بدايات، ܕܐܟܝ ܗܘܐ ܠܗ ܐܝܐ قصة؟ لازم ܕܥܪܚ ܩܡ 2014. بصراحة 2008 ܥܕܢܐ ܚܕ ܡܢ أسباب ܐܬܐ ܠܝ، صح ܠܐ ܝܕܥܢ ܗܘܐ عراق، ܠܐ ܝܕܥܢ ܗܘܐ تفاصيل العراق ܟܒܝܪܐ، ܚܝܘܬܐ ܕܐܟܝ ܝܠܗ، ܒܣ ܝܥܒܕܢ ܗܘܐ انتباه الخبر ܟܒܝܪܐ ܓܘ CNN ܘܐܢܐ قنوات ܕܐܝܬܢ ܒܐܡܪܝܟܐ. فدائما ܩܚܪܢ ܗܘܐ ܐܘ ܓܘ ܒܠܝ ܗܘܐ ܥܕܢܐ ܫܡܥܚ ܗܘܐ ܡܐ ܒܪܐ ܗܘܐ ܒܣܘܪܝܐ ܡܢ 2003 ܚܠ 2008. فܗܪ دائما ܓܘ ܡܚܟܝܬܐ ܐܬܝܐ ܗܘܐ إنه أرقام ܕܣܘܪܝܐ ܗܘܐ ܠܗ ܒܟܘܫܐ، أرقام ܕܣܘܪܝܐ ܗܘܐ ܠܗ ܒܟܘܫܐ. ܚܕ ܡܢ سبب إقناع ܩܡ ܥܒܕ ܠܝ 2008 ܦܝܫܢ ܐܟܐ، ܐܡܝܪܝ ܫܘܕ ܡܚܘܢܬܐ ܠܣܘܪܝܐ، إنه ܐܢ ܐܢܐ ܐܝܒܝ ܥܝܫܢ ܐܟܐ، ܗܝ ܣܡ ܐܝܒܘܟ ܥܝܫܬ ܐܟܐ. ܦܨܝܚܐ ܝܘܢ ܡܢ 2008 ܚܠ 2014، إنه ܐܢܐ ܝܘܢ ܚܕ example ܬܐ ܐܢܫ̈ܐ ܗܡ ܓܪܒܝ ܥܝܫܝ ܘܒܢܝ حياته ܐܟܐ. ܕܐܡܪܚ ܠܗ بعربي الهجرة العكسية. هجرة عكسية. لأنه حتى ܩܡ ܐܕ ܡܢܕܝ ܕܒܪܐ ܠܗ، مهم ܝܗܘܐ ܛܠܝ إنه ܣܘܪܝܐ، ܡܪܐ ܐܡܪܚ، ܐܢܫ̈ܐ ܕܝܢ ܗܘܐ ܠܢ ܚܕ مستقبل، لأنه ܡܚܘܘܐ ܓܘ ܐܢܐ ܝܘܡܬ̈ܐ ܕܟܘܡܐ ܠܝܬ ܗܘܐ ܠܢ مستقبل. ܟܒܢ ܗܘܐ ܥܒܕܢ ܗܘܐ ܡܐ ܕܐܝܬ ܗܘܐ ܒܝ، ܒܣ ܡܢ 2008 ܠ2014 ܠܐ ܝܕܥܢ ܗܘܐ ܡܐ ܥܒܕܢ ܗܘܐ. ܐܡܝܪܝ ܒܣ ܫܘܕ ܥܝܫܢ ܐܟܐ ܘܡܚܘܢܬܐ ܐܢܫ̈ܐ إنه ܝܗܘܐ ܡܫܩܠܐ ܕܫܬܐܣܬܐ، مرحلة التأسيس. ܠܝܬ ܗܘܐ ܠܝ ܐܒܕ ܓܘ ܒܠܝ ܥܒܕܢ ܚܕ مؤسسة، لأنه أصلا ܠܐ ܟܝܕܥܢ ܗܘܐ ܡܐ ܥܒܕܢ ܗܘܐ. ܒܣ 2014 ܒܪܐ ܠܗ، ܝܪܚܐ 8 ܒܪܐ ܠܗ، ܝܥܢܝ ܢܢܐ ܕܝܕܝ أصلا ܓܘ ܡܘܨܠ ܝܗܘܐ. فܥܪܩ ܠܗ ܡܢ ܡܘܨܠ ܐܬܐ ܠܗ ܐܟܐ، ܘܝܪܚܐ 8 ܒܪܐ ܠܗ، ܥܕܢܐ ܝܪܚܐ 8 ܒܪܐ ܠܗ طبعا، ܟܠܗ ܒܓܕܝܕܐ، ܐܘ ܡܢ ܐܡܪܚ جنوب ܕܫܬܐ ܕܢܝܢܘܐ، ܐܬܐ ܠܗ ܓܘ ܥܝܢܟܒܐ. ܦܥܢܟܒܐ ܓܘ ܚܕ ܝܘܡܐ ܗܕܟܐ ܐܢܫ̈ܐ ܕܡܟܝ ܗܘܘ ܓܘ شوارع. ܓܘ شركة ܕܒܒܝܠܘܢ ܦܝܫܠܗ ܡܪ ܐܡܪܘܟ ܒܝܬܐ ܕܐܢܫ̈ܐ ܬܐ 100 عوائل ܒܚܕ ܝܘܡܐ. ܫܪܝܬܐ ܕܐܟܝ مخيم ܝܢ محطة ܘܗܪ ܓܘ ܥܘܡܪ̈ܢܐ، ܓܘ ܐܘܢ̈ܐ. ܩܡ ܦܬܚ ܠܗ ܬܪ̈ܥܢܐ ܕܝܕܢ. شركة ܕܒܒܝܠܘܢ ܣܡܝܚ ܠܢ شؤون الإعلامية، ܐܡܝܪܢ خلاص ܚܕܡܘܚ ܐܢܐ 100 ܐܢܫ̈ܐ ܠܢ ܘܕܟ ܕܝܩܝ ܬܪܥܐ ܐܠܢ ܟܐܡܪܝ ܟܒܘܚ ܕܡܟܘܚ ܐܟܐ. ܦܒܕܐ ܠܢ ܐܚܢܢ كموظفين ܕشركة ܕܒܒܝܠܘܢ ܒܣ ܚܕܡܘܚ ܠܗ ܦܛܪܬܐ ܘܦܠܓܐ ܕܝܘܡܐ ܘܐܟܠܬܐ ܠܝܠܐ ܘܡܬܚ بطانية ܐܘ ܓܘܠܐ وكذا، ܒܣ حتى ܐܢܫ̈ܐ ܗܘܝ مرتاح. ܐܢܐ ܐܝܟ شركة ܕܒܒܝܠܘܢ، ܐܝ شركة. ܐܝܟ ܥܠܝܡ̈ܐ، شباب، متطوعين. ܫܠܐ ܝܘܚ ܡܛܝܐ ܠܐ، بعد. مرحلة ܫܬܐܣܬܐ ܕܡܛܟܣܬܐ. نفس الوقت ܡܢܕܝ ܗܘܠܢ ܒܥܒܕܐ شركة ܕܒܒܝܠܘܢ ܘܗܘܠܢ ܚܕܘܡܐ ܗܕܟܐ. ܐܢܐ ܐܡܝܪܝ ܐܝܬ اتصالات خارج، ܐܝ ܡܢܕܝ ܐܢܫ̈ܐ ܕܐܟܐ ܠܝܬ كبيرة. ܪܘܝܐ ܝܢ ܬܡܐ، ܝܕܥܢ ܓܘܢܩ̈ܐ ܬܡܐ. ܓܘܢܩ̈ܐ ܬܡܐ، ܝܕܥܝ ܐܢܐ ܟܥܝܫܢ ܐܟܐ، ܦܕܟ ܫܕܪܝ رسائل ܓܘ Facebook، Instagram، ܢܘܪ، ܢܘܪ، ܡܝܠܗ سالفة ܡܐ. ܬܡܐ ܗܕܟܐ، ܡܐ ܐܝܒܢ ܥܒܕܘܟ، ܟܒܘܚ ܣܥܕܘܟ، ܟܒܘܚ ܣܥܕܘܟ، ܡܐ ܐܝܒܢ ܥܒܕܘܟ، ܝܥܢܝ ܐܢܫ̈ܐ ܒخارج ܝܐܡܪܝ ܟܒܘܚ ܣܥܕܘܟ. ܦܐܡܝܪܝ okay، ܠܐ ܝܠܗ مشكلة. ܫܘܕ ܥܒܕܘܟ ܚܕ نظام، ܐܚܬܘܟܘܢ ܫܕܪܘܬܘܢ ܙܘܙ̈ܐ، ܐܚܢܢ مصريفܚ ܙܘܙ̈ܐ ܬܐ ܐܢܫ̈ܐ ܕܝܢ ܐܟܐ، ܘܒܥܒܕܘܟ ܚܕ ܡܢܕܝ رسمياً، ܚܕ مؤسسة، حتى ܚܙܬ ܠܣܘܪ̈ܝܬܐ، الفيديو، حتى الوصولات وترجمة الوصولات، حتى ܝܕܥܬ ܙܘܙ̈ܐ ܕܝܘܟ ܐܝܟܐ ܝܠܗ ܒܐܙܠܐ. ܝܠܗ ܚܕ ܡܠܘܐܐ ܐܢܢܩܝܐ مهم، ܐܟܐ ܝܗܘܐ ܫܘܪܝܐ ܕܫܬܐܣܬܐ، ܬܡܡܚ ܠܗ ܣܘܕܢ ܒܘܬ ܕܐܗܐ ܡܠܘܐܐ، ܐܝܢܐ ܒܬܪ ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܐ ܡܝܩܪ̈ܐ، ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܥܠܝܡܐ ܡܚܦܛܢܐ ܘܟܫܝܪܐ ܘܦܪܝܫܐ ܡܝܩܪܐ ܢܘܪ ܡܬܝ، ܐܝܟ ܝܘܕܥܝܐ ܘܐܦ ܐܝܟ ܥܒܘܕܐ ܓܘ ܓܓܠܐ ܐܢܫܝܐ ܥܘܕܪܢܝܐ ܒܝܕ ܫܘܬܐܣܐ ܕܫܠܡܐ. ܡܝܩܪܐ ܢܘܪ، ܩܕܡ ܡܢܝܚܬܐ ܡܫܘܪܐ ܗܘܐ ܠܘܟ ܡܢܗܘܪܐ ܒܣ ܗܘ ܡܫܩܠܐ، ܗܝ مرحلة 2014 ܘܟܘܢܫ̈ܐ ܪܗܝܒܝ̈ܐ ܘܒܢܝ̈ ܥܡܢ ܓܘ ܡܘܨܠ ܘܕܫܬܐ ܦܝܫܠܗܘܢ مجبور ܫܒܩܝ ܒܬ̈ܐ ܘܐܙܠܝ ܠܕܘܟܢ̈ܐ ܫܘܦܢ̈ܐ ܒܘܫ ܫܝܢܝ̈ܐ ܘܡܢܝܗܝ، ܝܥܢܝ ܐܩܠܝܡܐ ܕܟܘܪܕܣܬܢ، ܐܪܒܝܠ، ܥܢܟܒܐ، ܘܒܚܙܝܐ ܝܬ ܗܘܐ ܕܐܟܝ ܗܘܐ ܡܣܟܢ̈ܐ ܓܘ ܐܘܢ̈ܐ ܘܐܬܐ ܠܗܘܢ ܓܒܝܗܝ ܘشركة ܕܐܡܝܪܘܟ ܒܒܝܠܘܢ. ܬܡܡܬ ܠܢ ܐܗܐ ܡܢܗܪܬܐ. ܒܣܝܡܐ ܪܒܐ. طبعاً ܕܘܢܝܐ ܕܝܕܢ ܩܠܒ ܠܗ ܓܘ ܐܢܐ أيام، ܥܕܢܐ ܕܗܕܟܐ ܡܢܕܝ ܒܪܐ ܗܘܐ ܠܗ، لأنه ܠܐ ܝܕܥܚ ܗܘܐ ܚܠ ܐܝܡܢ ܗܕܟܐ ܒܗܘܝܐ ܗܘܐ. ܝܘܡܐ ܒܬܪ ܝܘܡܐ ܝܪܚܐ ܗܘܐ موضوع. ܦܐܚܢܢ ܓܪܒܚ ܗܘܐ ܡܐ ܕܐܝܬ ܗܘܐ ܒܢ ܥܒܕܚ ܗܘܐ ܓܘ شركة ܕܒܒܝܠܘܢ، ܘܒܣܡܐ ܓܢܗ ܬܐ ܟܠ موظفين ܬܡܐ ܕܡܩܕ ܚܕܡ ܠܗ. نفس الوقت، ܐܢܐ ܐܡܪ ܗܘܐ ܠܝ، لأنه ܐܝܬ اتصالات خارج، ܫܘܕ ܥܒܕܢ استغلال. ܝܠܗ ܦܪܣܬ. ܦܐܢܐ ܓܘܢܩ̈ܐ ܕخارج ܕܟܐ ܐܡܪܝ ܡܐ ܐܝܒܢ ܥܒܕܘܟ، ܒܥܝܘܟ ܫܕܪܘܟ ܠܘܟ ܙܘܙ̈ܐ. ܦܐܡܝܪܝ okay، ܣܝ ܒܥܒܕܘܟ ܚܕ مؤسسة. ܫܘܬܐܣܐ. ܫܘܬܐܣܐ. ܪܒܐ ܨܦܝܝ. ܥܒܕܘܟ ܚܕ ܫܘܬܐܣܐ، حتى ܥܒܕܘܟ ܚܕ ܡܢܕܝ رسمياً. ܡܐ ܕܟܐ ܫܕܪܬ، ܒܫܕܪܘܟ ܣܘܪ̈ܝܬܐ ܘفيديو ووصولات وحتى ترجمة وصولات، حتى ܝܕܥܬ ܡܘܕܝ ܝܥܢܝ ܒܪܝܐ. ܦܝܫܐ ܐܦ ܗܘ ܚܒܪܐ ܠܘܦ ܠܗ ܦܝܫܐ ܫܛܪܬܐ، توثيق، ܟܠ ܡܢܕܝ ܕܥܒܕ ܠܗ ܚܘ ܗܘܠܗ ܟܬܝܒܐ. بالضبط. موجود. بالضبط. فالتأسيس، الأساس الإعلامية ܕܝܕܝ ܩܡ ساعد ܠܝ ܐܬ ܡܢܕܝ. ܘܐܢܐ استغلال ܩܡ ܥܒܕܢ إعلام، خاصة social media، حتى ܐܝܒܢ ܫܩܠܘܟ انتباه ܕܐܢܫ̈ܐ ܕخارج، حتى ܚܢܟܐ ܚܢܟܐ ܡܙܝܕܘܟ ܠܗ الدعم. ܦܒܕܐ ܠܢ ܚܕ مشروع ܒ50 ܕܘܠܪ̈ܐ فقط، إنه ܡܬܚܪܬ ܗܘܐ ܠܚܕ ܬܡܢܝܐ ܐܢܐ ܝܠܘܢ̈ܐ ܓܙܝܠܐ، ܝܘܡܐ ܘܠܝܠܐ ܒܪܝܐ ܝܢܐ ܓܘ ܚܡܐ. فأول مشروع ܒܣ ܫܩܠ ܠܢ ܚܕܟܡܐ ܝܠܘܢ̈ܐ، ܚܕ 20 ܝܠܘܢ̈ܐ، ܩܡ ܕܪܘܚ ܠܗ بسيارات ܘܩܡ ܥܒܪܘܚ ܠܗ ܓܘ ܚܕ مطعم حتى ܒܣ ܚܡܬܐ تبريد ܡܚܝ ܠܗ ܓܙܝܠܐ. وطبعاً ܐܠܝ ܚܠܐ. ܝܪܚܐ 8، ܫܢܬܐ 2014، ܝܠܗ ܩܝܛܐ ܘܐܢܝ ܝܠܗ نازحين، ܥܣܩܘܬܐ ܪܒܐ ܪܒܬܐ ܝܗܘܐ. كبيرة. ܦܒܕܐ ܠܢ ܚܕ مشروع كبيرة بسيط ܗܕܟܐ، ܒܣ ܫܩܠܘܟ ܝܠܘܢ̈ܐ ܬܐ مطاعم، ܘܚܢܟܐ ܚܢܟܐ ܩܡ ܡܪܘܚ ܠܗ. مثلاً ܐܡܝܪܢ okay، ܗܘܠܢ ܒܥܒܕܐ ܚܢܟܐ ܒܥܢܟܒܐ، ܒܣ ܟܠ ܡܬܘ̈ܬܐ ܐܝܬ ܗܘܐ نازحين. فمثلاً ܙܠܢ مثلاً مواد غذائية ܬܐ نازحين ܓܘ ܐܢܐ ܡܬܘ̈ܬܐ، ܙܠܢ مثلاً ܕܪܡܢ̈ܐ طبعاً، ܡܐ ܕܡܢܕܝܢ̈ܐ ܕأساسياً ܣܢܝܩܐ ܝܢܐ ܗܘܐ ܓܘ ܐܢܐ ܝܘܡܬ̈ܐ ܕبداية 2014. ܦܚܢܟܐ ܚܢܟܐ مع الأسف ܓܪܫ ܠܗ موضوع ܚܠ 2015. ܦܗܪ ܗܕܟܐ ܥܒܕܚ ܗܘܐ، ܟܐ ܐܡܪܝ ܠܗ emergency relief. Emergency relief يعني أولياً أو أساسياً مساعدة. الطوارئ، ܗܐ. مستلزمات الطوارئ. ܦܒܣ ܝܚܠܐ ܕܪܡܢܐ ܘܝܚܠܐ ܕܪܡܢܐ ܚܠ ܚܢܟܐ ܚܢܟܐ ܐܡܝܪܢ okay، ܫܕ ܗܡ ܐܚܢܢ، ܝܥܢܝ، ܩܒܘܠ ܠܢ ܚܕ ܡܢܕܝ ܚܠܘܝܐ ܘܚܢܟܐ ܚܢܟܐ دعم ܕܝܗ ܗܘܠܗ ܡܙܘܕܐ، ܟܒܘܚ ܡܩܘܚ ܠܗ الوضع ܠܐܢܫ̈ܐ ܕܝܢ، حتى إقناع ܥܒܕܚ ܠܗ ܐܢܫ̈ܐ ܕܝܗ ܠܐ ܫܒܩܝ ܠܗ ܡܬܘ̈ܬܐ ܕܝܗ. فمثلا ألقوش اللي هي داعش ܠܝܬ ܠܗ ܐܠܗ، لكن ܒܕܠܢ ܥܒܕܚ ܚܕܟܡܐ مشاريع تطور ܛܠܗ، حتى ܐܢܫ̈ܐ ܕܐܠܩܘܫ ܠܐ ܫܒܩܝ ܠܗ. مشاريع متنوعة، مثلا ܚܕ ܐܝܬ ܚܕ ܕܘܟܢܐ، ܒܣ ܠܐܟܐ ܥܒܕܬ ܗܘܐ ܠܗ ܐܢܐ مشاريع ܡܢܕܪܫ كأفراد، كܦܪ̈ܨܘܦܐ، ܝܢ ܡܫܘܪܐ ܗܘܐ ܠܘܟܘܢ، ܝܥܢܝ ܡܫܬܐܣܬ، ܝܥܢܝ ܐܝ ܐܘ ܫܘܬܐܣܐ؟ ܒܬܪ ܚܕ ܫܢܬܐ. ܒܬܪ ܚܕ ܫܢܬܐ ܡܫܬܐܣܬ. ܐܘܟܝ. فܒܬܪ ܚܕ ܫܢܬܐ ܒܣ emergency ܒܕܠܢ ܗܕܟܐ ܥܒܕܚ، مثلا تقويم حتى ܫܠܕܟܘܬܐ ܐܚܪܢܐ ܕܝܕܢ. فمثلا ܚܕ ܕܘܟܢܐ ܕܚܕ شخص ܦܬܝܚܐ ܝܠܗ، ܒܣ ܠܐ ܝܠܗ ܩܘܝܐ، ܙܠܢ ܩܡ ܥܒܕܚ ܠܗ ܩܘܝܐ. مواد ܩܡ ܙܒܢܚ ܠܗ، ܝܥܢܝ صبغ ܚܕܬܐ ܘܓܠܘܒ ܘإنارة حتى ܫܘܠܐ ܒܘܫ ܩܘܝܐ ܗܘܐ. ܐܘ مثلا ܚܕ ܡܬܐ شارع ܕܝܗ كبير ܚܪܝܒܐ ܝܠܗ، ܐܘ أصلا مولد ܕܝܗ ܚܪܒ ܠܗ ܒܬܪ تأثير ܕنازحين، لأنه ܠܐ تحملوا ܩܕ ܒܪܩܐ ܥܒܕܐ. فܙܠܢ ܥܒܕܚ تصليح المولد، ܐܘ ܓܙ ܗܘܐ ܠܡܬܘܟ. فܦܝܫܠܗ مساعدة متنوعة. ܓܘ ܐܢܐ ܬܡܢܝܐ ܫܢ̈ܐ، الحمد لله شكر، ܒܘܫ ܡܢ 60 ܡܬܘ̈ܬܐ ܐܚܢܢ ܥܒܝܕܐ ܝܘܚ ܫܘܠܢ̈ܐ ܓܘ ܕܫܬܐ ܕܢܝܢܘܐ ܘأيضا ܓܘ ܐܩܠܝܡܐ ܕܟܘܪܕܣܬܢ. ܓܘ ܢܘܗܕܪܐ، ܓܘ ܕܗܘܟ، ܓܘ ܢܘܗܕܪܐ ܘܓܘ ܢܘܗܕܪܐ، ܓܘ ܐܪܒܝܠ. فܝܕܥܬ ܐܢ ܐܝܬ ܐܙܠܬ ܓܘ ܐܢܐ ܡܬܘ̈ܬܐ ܕܝܢ، ܓܘ ܕܫܬܐ ܕܢܝܢܘܐ ܘحتى ܓܘ ܐܢܐ ܕܒܪܝܐ ܕܫܬܐ ܕܢܝܢܘܐ، المشاكل ܕܝܗ كبيرة ܝܠܗ. فܡܕ مشاكل ܐܕܝ ܗܘܠ ܒܚܙܝܐ، ܓܪܒܚ ܐܚܢܢ ܫܪܚ ܓܘܗ. المشاريع ܕܝܢ صراحة ܠܐ ܝܗܘܐ ܓܠܐ ܪܒܐ، لأنه ܐܚܢܢ ܝܘܚ ܟܠܢ متطوعين، ܝܥܢܝ ܐܝ ܩܡ ܥܒܕܚ ܠܗ ܠܐ حتى ܗܘܐ لنا ܚܕ ܫܘܠܐ. ܒܣ ܓܘ ܥܪܘܒܬܐ ܘܫܒܬܐ ܥܕܢܐ ܗܘܐ لنا فرصة، ܚܕܡܚ ܐܢܫ̈ܐ ܕܝܢ. ܘܠܐ ܐܡܪܐ ܡܢܕܝ، لأنه المشاريع ܕܝܢ أكثريا ܒܣ ܝܠܗ، ܒܪ ܐܡܪܚ 50 ܘܪܩܐ. ܠܐ ܝܘܚ ܡܘܚܢܐ مشاريع ضخمة، ܒܣ ܡܗܐ ܝܠܗ ܟܐܡܪܝ ܠܗ big impact. ܝܥܢܝ ܓܘ ܐܢܐ 40، 50 ܘܪܩܐ، ܓܪܒܚ ܥܒܕܚ تأثير ܪܒܐ ܠܚܕ عائلة ܐܘ عائلتين ܐܘ ثلاث عوائل. فܗܕܟܐ ܝܠܗ ܘܫܟܝܪܐ ܠܗ، ܢܓܚ ܠܗ ܐܝܬ مؤسسة. ܫܘܬܐܣܐ، ܝܥܢܝ ܩܡ ܐܣܣܝܬܘܢ ܠܗ ܘܩܡ ܡܣܓܠܝܬܘܢ ܠܗ، ܝܥܢܝ سجلت رسميا ܓܘ إقليم، مسجلة ܝܠܗ. مسجلة ܝܠܗ ܓܘ إقليم ܘܓܘ عراق ܘܐܦ ܓܘ بغداد، ܝܥܢܝ ܥܠ ܫܘܝܐ ܕܐܬܪܐ ܟܠܗ على مستوى العراق. فܕܐܗܐ ܦܝܫܬܐ ܝܠܗ ܓܠܐ ܟܣܢܝܐ ܐܢܫ̈ܐ ܒخارج، ܐܝܡܢ ܕܣܘܪܝܐ ܘحتى ܓܢܒܝܐ ܟܐ ܒܥܝ ܣܥܕܝ ܐܢܫ̈ܐ ܕܝܢ، ܟܐ ܫܕܪܝ ܠܗ ܙܘܙ̈ܐ ܘܓܪܒܚ ܥܕܢܐ ܕܥܒܕܚ ܠܗ استعمال ܙܘܙ̈ܐ ܕܝܗ، ܫܕܪܚ ܠܗ email، حتى ܚܙܝ بالضبط ܠܐܝܡܝ مشروع ܙܘܙ̈ܐ ܕܝܗ ܙܠܗ ܐܠܗ. فܗܕ accountability ܟܐ ܣܥܕܐ ܠܢ ܡܩܘܚ ܠܗ ثقة ܕܝܢ بيننا وبين ܐܢܫ̈ܐ ܕخارج. فبالسهولة ܗܘܠܗ ܡܫܕܘܪܐ دعم ܛܠܢ. فܫܟܝܪܐ ܠܗ، ܕܐܗܐ تقريبا ܒܬܪ ܫܘܠܐ ܙܘܕ ܠܢ، ال USAID، حكومة أمريكية، ܡܐ ܩܕ ܚܙܐ ܠܗ إنه ܐܚܢܢ، ܝܥܢܝ، ܫܘܠܢ جدي ܝܠܗ، حتى ܐܢܝ ܩܡ ܝܗܒܝ ܠܢ ܚܕ مشروع. فܥܒܕ ܠܢ أكبر مشروع ܕܝܢ ܗܝܕܐ ܓܘ ܐܢܐ ܬܡܢܝܐ ܫܢ̈ܐ ܝܠܗ مشروع. من خلال، ܝܥܢܝ، ܚܘܟܡܐ ܕܐܡܪܝܟܐ، من خلال ܕܡܘܕܝ ܩܡ ܥܒܕ ܠܗܘܢ ܫܩܠܝܐ ܗܘܐ ܡܢܘܟܘܢ، من خلال ܕܐܝܡܐ جهة؟ ܡܢ وزارة خارجية ܝܢ ܚܕ مؤسسة معينة؟ ܠܐ، فحكومة أمريكية ܐܝܬ جناح مساعدات ܟܐܡܪܝ ܠܗ USAID. USAID، ܗܐ، ܐܢܐ ܠܕܐܝܐ ܒܥܝܢ تموينية. USAID. فܥܒܕ ܠܢ مشروع ܡܢܗ طاقة شمسية، طاقة شمسية. ܐܦ ܫܡܫܝܐ ܕܘܙ ܝܠܗ، ܚܫܚ ܠܗ ܒܣܘܪܬ. ܫܡܫܐ، ܫܡܫܐ. ܩܠܟ ܓܗܬ ܚܒܪܝܐ ܓܘܝ. ف30 مزارع مثلا ܩܡ ܡܘܚ ܠܗ طاقة شمسية حتى ܠܐ ܥܒܕܝ استعمال مولدة ܬܐ ܓܪܫܝ ܡܝܐ. فخلاص ܢܚ ܠܗ ܡܢ مولدة، ܠܝܬܢ بعد مولدة ܘܓܪܫܝ ܡܝܐ ܓܘ طبيعي ܡܢ ܫܡܫܐ. وأيضا ܐܡܐ ܒܬܘ̈ܬܐ طاقة شمسية، ولو ܣܒܒ مشروع ܒܬܘ̈ܬܐ ܠܐ ܢܓܚ ܠܗ ܩܠܟ، ܒܣ ܗܘ ܠܢ ܡܓܪܘܒܐ ܫܩܠܚ خبرة حتى استغلال ܥܒܕܚ ܠܗ موضوع طاقة شمسية، لأنه ܗܕܐ ܚܕ ܡܢ مشاكل ܪܒܬܐ ܕܟܠ ܐܢܫ̈ܐ ܕܝܢ ܐܟܐ ܐܘ عراق ܝܠܗ ܒܪܩܐ. فܒܥܝܚ ܚܙܚ تكنولوجيا خارج ܕܐܟܝ ܐܝܒܢ استغلال ܥܒܕܚ ܠܗ حتى ܐܝܬ مشاكل ܒܘܫ ܢܘܩܨܢܐ. ܬܚܡܢܬܐ ܪܒܐ ܛܒܬܐ ܘܒܣܡܬܐ ܝܠܗ ܘܒܣܡܐ ܓܢܘܟܘܢ ܒܚܝܠܐ ܕܐܠܗܐ ܡܢܬܝܬܐ ܛܠܘܟܘܢ، ܝܥܢܝ ܐܚܢܢ ܒܚܡܝܡܘܬܐ ܛܠܒܚ ܠܘܟܘܢ ܡܢܬܝܬܐ ܓܘ ܗܕܟܐ ܫܘܠܢ̈ܐ. ܗܕܝܐ ܐܝܟ ܕܛܥܢ ܠܝ ܡܢ ܡܝܩܪܘܬܘܟ ܥܙܝܙܐ ܢܘܪ، إنه ܫܘܠܢ̈ܐ ܘܦܘܠܚܢ̈ܐ ܘܬܪܡܝܬܐ ܕܝܬܘܢ ܥܒܝܕܐ ܠܗ ܝܗܘܐ ܡܩܪܒܬܐ ܡܢܕܝܢ̈ܐ ܐܢܢܩܝ̈ܐ، ضرورية، ܡܐܟܘܠܬܐ، ܕܪܡܢܢ̈ܐ، ܚܪܬܐ ܐܘܐ مشروعية ܬܪܡܝܬܐ ܕܡܦܠܚܬܐ ܕܐܡܪܚ ܠܗ ܬܘܩܒܐ ܫܡܫܝܐ، الطاقة الشمسية، ܘܐܢܐ ܒܣܝܡܐ ܝܢܐ ܘܒܣܡܐ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ، ܝܥܢܝ ܐܝܟ ܕܐܡܪܝ ܒܠܫܢܐ ܥܪܒܝܐ ما قصرتوا. ܐܝܢܐ ܓܘܗ ܓܘܗ ܒܥܝܢ ܒܩܪܢ، ܐܝܬ ܗܘܐ ܠܘܟܘܢ ܬܪܡܝܬܐ ܐܚܪܢܐ ܕܡܠܦܢܘܬܐ، تعليم، ܝܥܢܝ ܐܝܟ ܛܘܦܣܐ كمثال ܡܠܦܬܐ ܕكمبيوتر، ܝܢ ܡܠܦܬܐ ܕܠܫܢܐ ܐܢܓܠܣܢܝܐ ܩܐ ܫܒܪ̈ܐ، ܩܐ ܥܠܝܡ̈ܐ، ܝܢ ܐܚܟܝ ܝܗܘܐ ܡܠܘܐܐ ܐܢܫܝܐ ܥܘܕܪܢܝܐ؟ لا، لا، أكيد، متنوع مشاريع. ܐܚܢܢ ܥܒܝܕܐ ܝܘܚ لتعامير المدارس، ܥܒܝܕܐ ܝܘܚ حتى ܫ النشاطات الثقافية، مثلا يوم ܕܠܫܢܐ الأم، ܟܘܕܚ، فساعدܚ طلاب الدراسة السريانية ܥܒܕܝ، ܡܪܡܚ مناسبات حتى ܥܒܕܝ ܠܗ ܐܬ ܝܘܡܐ. حتى مثلا ܕܐܗܐ ܓܘ ܥܢܟܒܐ أسس ܠܢ قسم داخلي ܬܐ ܐܢܐ ܕܩܪܝ ܠܫܢܐ سريانية ܓܘ جامعة صلاح الدين. ܦܟܐ ܒܥܒܕܚ تشجيع. صلاح الدين. ܐܝܬܢ ܡܢܬܐ ܕܠܫܢܐ ܣܘܪܝܝܐ. بالضبط. ܒܪܝܢܬܐ ܝܠܗ ܕܗܘܝ ܐܬܝܢ̈ܐ ܡܢ ܢܘܗܕܪܐ، ܡܢ ܕܗܘܟ، ܡܢ ܕܘܟܢ̈ܐ ܐܚܪ̈ܢܐ، ܦܐ ܕܝܪܐܠܘܓ، ܡܢ ܒܪܣܝܒܢ، ܪܚܘܩܐ ܕܘܟܘܬܐ. ܘܐܚܬܘܢ ܡܗܘܪܐ ܝܬܘܢ ܩܕ ܗܘܐ ܠܗܘܢ قسم داخلي. حتى ܠܐ دفعي ܙܘܙ̈ܐ ܬܐ إيجار، لأنه أنا طبعا ܝܥܢܝ مجانا ܝܠܗ قسم. طبعا ܐܚܢܢ ܟܠ ܡܢܝ ܟܦܪܐ ܠܗ، ܐܚܬܘܢ ܦܪܝܬܘܢ ܠܗ إيجار؟ ܐܚܢܢ ܟܠ ܡܢܕܝ ܕܐܢ ܐܚܢܢ ܥܒܕܚ مشروع، ܐܚܢܢ ܟܥܒܕܚ ܠܗ كامل. ܚܕ ܡܢܕܝ ܐܢܐ بصراحة عجبني ܓܘ مؤسسة ܫܠܡܐ، ܟܠܝܗܝ ܫܘܠܐ ܐܝܬ ܟܐ ܥܒܕ، وطبعا ܟܠ ܡܢܕܝ ܒܚܙܬܐ قائمة ܐܝܬܢ ܓܘ موقع ܕܝܢ، shlama.org. ܣܝ ܚܙܝ ܟܠ مشروع ܡܩܐ ܟܠܦ ܠܗ، ܗܘܠܗ وصولات، ܗܘܠܗ ܫܪܝܬܐ فيديو. ܚܕ ܡܢܕܝ عجب ܠܝ ܐܝܬ نجاح ܫܠܡܐ، ܝܠܗ ܟܠ ܐܢܐ ܫܘܠܢ̈ܐ ܩܡ ܥܒܕܚ ܠܗ بدون موظفين. بدون موظفين. لأنه ܩܕ ܚܝܒܘܚ ܚܕܡܘܚ ܐܢܫ̈ܐ ܕܝܢ. ܟܡܐ ܦܪ̈ܨܘܦܐ ܝܬܘܢ ܐܚܬܘܢ ܝܥܢܝ؟ ܐܚܢܢ ܚܡܫܐ متطوعين ܝܘܚ. ܕܒܚܢ̈ܐ، متطوعين. ܚܡܫܐ متطوعين ܝܘܚ. لأنه ܡܩܕ ܚܘܒܐ ܐܝܬܢ ܬܐ ܐܢܫ̈ܐ ܕܝܢ ܕܟܥܒܕܚ ܠܗ ܐܝ ܫܘܠܐ. صح، جديات. ܗܕܟ. ܦܐ ܐܝܬܢ مثلا ܚܕ ܝܠܐ ܫܡܗ ܦܪܣ ܓܘ ܐܠܩܘܫ، ܝܥܒܕ ܠܗ ܟܠܗ ܐܬ منطقة. ܐܝܬܢ ܚܕ ܝܠܐ ܫܡܗ ܡܪܟ ܓܘ ܒܓܕܝܕܐ، ܝܥܒܕ ܠܗ. ܚܘܪ ܒܠܐ ܗܝ ܕܚܘܪ ܫܡܢ̈ܐ ܐܢܐ ܥܒܕܐ ܣܒܒ ܚܫܝܚܐ ܝܢܐ ܩܕ ܝܥܢܝ يستحقون ܡܩܪܒܚ ܠܗܘܢ ܚܕ ܫܠܡܐ ܕܐܝܩܪܐ. ܗܝ، ܕܚܘܪ ܐܚܪܢܐ ܫܡܢ̈ܐ. ܫܠܡܐ ܬܐ ܟܠܝܗܝ طبعا، ܬܐ ܡܪܠܝܢ، ܬܐ ܒܗܪܐ ܓܘ ܕܗܘܟ، ܟܒܝܪܐ ܝܢܐ ܒܨܪܚܐ. ܠܐ ܝܠܗ ܟܒܝܪܐ ܒܣ ܝܥܢܝ ܡܢܫ ܚܕܟܡܐ ܐܢܐ ܫܐ ܟܡܐ ܝܠܗ ܝܥܢܝ. ܦܐ ܐܢ ܗܘܝ ܒܣܝܡܐ، ܒܣܡܐ ܓܢܗ، لأنه ܟܥܒܕܝ استعمال سيارة ܕܝܗ، ܟܥܒܕܝ استعمال ܥܕܢܐ ܕܝܗ، حتى ܒܣ المشروع ناجح ܘܐܢܫ̈ܐ استفادة ܥܒܕܝ. ܦܐ ܐܬ ܡܢܕܝ بصراحة ܟܒܝܪܐ مهمة، لأنه ܐܡܝܪܢ يجوز تشجيع ܟܥܒܕ مؤسسات ܕܐܚܪܢܐ ܥܒܕܝ نفس الشيء. لأنه ܗܝ ܟܝܕ بصراحة ܝܥܢܝ ܐܢܐ مؤسسات أجنبية ܐܘ ܪܒܐ، سمعة ܕܝܕܗ يجوز ܠܐ ܓܠܟ ܩܘܝܐ، لأنه ܐܢܫ̈ܐ ܟܡܠܝ مصاريف ܒܣ الإدارة ܕܝܕܗ ܝܠܗ. ܦܐ ܚܡܝܢܐ ܡܢ ܫܠܡܐ ܡܢ أول يوم ܠܐ مصاريف الإدارة. 100% مباشر مساعد ܬܐ أشخاص. ܟܠ ܚܕ ܡܢܕܝ ܕܐܝܬܠܗ، ܗܘ ܡܢܕܝ ܕܗܘܐ ܠܗ طبعا. ܩܐ ܐܢܫ̈ܐ. ܐܢ ܚܕ ܫܕܪܐ مثلا 20 ܘܪܩܐ، مصاريفܘܟ 20 ܘܪܩܐ ܬܐ مشروع. ܠܝܬ ܠܘܟܘܢ مصاريف إدارية؟ أبدا. ܐܝܬܢ ܚܕ ܡܢܕܝܢ̈ܐ بسيط، مثلا يجوز مثلا ܣܢܝܩܐ ܝܘܚ ܬܐ إيجار ܕܚܕ ܡܢܕܝ، ܐܘ نقل، ܐܘ مثلا ܙܒܝܢܐ ܝܘܚ ܡܢܕܝܢ̈ܐ، ܦܐ ܣܢܝܩܐ ܝܘܚ نقل. ܦܐ ܐܬ نقل لازم ܝܘܚ ܠܗ، إداري ܝܠܗ، ܒܣ لازم ܢܣܬܥܡܠܘܚ ܠܗ. ܪܒܐ ܨܦܝܝ، ܟܐܢܝܬܐ ܝܠܗ. ܨܦܝܝ، ܝܥܢܝ ܚܕ ܫܘܪܐ ܓܪܓ ܒܩܪܢ، ܡܘܕܝ ܗܘܐ ܥܣܩܘܬܐ، ܩܛܪܐ، ܝܥܢܝ صعوبات. صعوبات ܕܝܢ ܡܝܠܗ بصراحة طلبات ܕܐܢܫ̈ܐ ܕܝܢ ܠܐ ܝܢܐ ܢܘܩܨܢ̈ܐ. ܟܒܝܪܐ ܐܢܫ̈ܐ بصراحة ܘܡܬܘ̈ܬܐ ܟܐ ܝܥܢܝ ܥܡܐ ܣܢܝܩܘܝܬܐ، ܝܥܢܝ ܟܒܝܪܐ ܝܢܐ. ܦܐ ܐܝ ܕܗܝܘ، ܚܙܝ مثلا 100 كيسات، 100 صعوبة، ܐܢܫ̈ܐ ܛܠܒܝ، ܐܝ ܟܐܡܪ ܐܝܬ ܐܝ مشكلة، ܐܬ ܡܬܐ ܟܐܡܪ ܐܝܬ ܐܝ مشكلة، ܘܐܚܢܢ ܒܣ ܒܢ ܥܒܕܚ مثلا ܬܠܬܐ ܐܘ ܬܪܝ. ܦܓܡܪܘܚ كبيرة إنه ܠܝܬܢ الدعم حتى ܐܝܒܢ ܚܕܡܘܚ ܟܠ ܐܢܫ̈ܢ بالكامل. ܒܣ ܐܚܬܘܢ ܕܝܠܗ ܓܘ ܡܨܝܬܝܟܘܢ ܗܘ ܥܒܕܢ ܠܗ ܝܥܢܝ. ܫܟܝܪܐ ܐܠܗܐ، ܒܣ صراحة ܝܥܢܝ ܐܬ ܐܢܫ̈ܐ ܕܝܢ ܣܢܝܩܐ ܝܢܐ دعم ܓܠܟܐ، لأنه ܝܕܥ ܕܐܟܝ ܝܠܗ الظروف ܕܝܢ ܐܟܐ. ܦܐ ܗܘܠܢ ܓܪܘܒܐ ܗܡ مؤسسات ܐܚܪ̈ܢܐ ܫܩܠܝ ܠܗ ܐܬ ܫܘܠܢܐ، لأنه ܐܚܢܢ ܠܐ ܒܢ ܥܒܕܚ ܠܗ ܟܠܗ ܒܓܢܢ. ܦܐ ܐܬ صعوبة ܐܘܠܢܝܐ. ܥܣܩܘܬܐ ܐܡܪܚ ܠܗ لوجستية ܠܝܬ ܠܘܟܘܢ ܒܙܠܬܐ ܘܐܬܝܬܐ ܘܐܢܐ، ܒܣ إنه ܣܢܝܩܘܝܬܐ ܝܠܗ ܒܘܫ ܪܒܐ ܡܢ ܡܐ ܕܡܨܝܬܘܢ. ܓܘ وقت داعش ܐܝܬ ܗܘܐ طبعا. وقت داعش ܝܕܥܬ سيطرات ܩܘܝܐ ܝܢ ܗܘܐ. ܥܕܢܐ ܠܐ ܝܗܘܐ ܟܝܢܝܐ. ܒܣ ܕܐܗܐ ܣܢܝܐ ܝܠܗ بصراحة، مشاريع ܥܒܕܚ، ܠܝܬܢ ܫܘܡ مشكلة، تعاون ܐܝܬ ܡܢ ܟܠ دوائر الحكومة، ܫܟܝܪܐ ܐܠܗܐ. ܠܐ ܝܘܬ ܡܚܘܒܐ ܡܢ خلال ܐܗܐ ܒܝܡܐ، ܐܗܐ منصة، ܐܗܐ ܚܘܪܙܐ ܘܐܗܐ ܩܢܝܬܐ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ، ܝܗܒܬ ܚܕ ܡܡܠܠܐ، ܚܕ كلمة، ܚܕ ܩܪܝܬܐ ܩܐ ܚܒܪ̈ܢܘܟ، ܩܐ ܐܢܫ̈ܐ، ܩܐ منظمات ܕܝܢܐ ܒܐܬܪ̈ܘܬܐ ܕܒܕܪ، إنه ܡܙܝܕܝ ܗܝܪܬܐ ܩܐܠܘܟܘܢ، ܣܒܒ ܐܚܬܘܢ ܫܘܠܘܟܘܢ ܝܠܗ ܓܠܝܐ، ܐܝܟ ܕܐܡܪܬ ܟܠܗ ܝܠܗ ܟܬܝܒܐ، ܘܐܘܐ ܫܘܠܐ ܝܠܗ ܩܐ ܚܠܡܬ ܘܩܐ ܗܝܪܬܐ ܘܩܐ ܥܕܪܢܬܐ ܕܒܢܝ̈ ܥܡܢ ܡܫܝܚܝ̈ܐ ܓܘ ܐܬܪܐ ܕܥܝܪܩ. ܡܚܘܒܐ ܕܐܡܪܬ ܚܕ ܡܢܕܝ ܐܢ ܪܒܝ ܫܠܝܡܐ، ܐܢܐ ܠܐ ܐܡܪܢ ܒܣ ܗܝܘ ܗܠܢ دعم ܬܐ ܫܠܡܐ. ܐܝܬ مرتاح ܝܘܬ ܡܢܝ مؤسسة ܐܝܬ ܐܝܬ ܠܘܟ ثقة ܓܘܗ ܘܫܕܪܬ ܙܘܙ̈ܐ، ܐܠܗܐ ܢܛܪܘܟ ܥܒܘܕܢ. ܐܘ ܥܕܬܐ، ܐܘ ܠܐ ܟܝܕܢ. ܓܘ ܡܐ ܕܐܘܪܚܐ، حتى ܡܢ مباشر. ܐܢܐ دائما ܝܐܡܪܢ، ܐܚܢܢ طبعا ܟܒܢܝ̈ ܥܡܢ، ܝܕܥܚ ظروف ܕܝܢ ܡܩܐ ܚܪܝܒܐ ܝܠܗ، ܡܩܐ ܚܣܝܪܐ ܝܘܚ، 90% نفوس ܕܝܢ ܚܣܝܪܐ ܝܘܚ ܓܘ مدة ܒܣ ܐܢ 20 ܫܢ̈ܐ. لكن ܐܢܐ ܡܐ ܟܐ ܐܡܪܢ، ܡܐ عادة ܡܩܐ ضعيف ܝܘܚ ܟܐܘܡܬܐ، ܐܝܬܢ ܚܕ ܩܘܝܬܐ، اللي هي ܒܘܫ ܡܢ 98 ܐܘ 95% ܕܐܘܡܬܐ ܕܝܢ ܕܟܐ ܥܝܫܝ ܒخارج. ܦܐܝܐ ܝܠܗ فرصة مفروض ܥܒܕܚ ܠܗ استغلال. ܐܢܐ ܕܐܢܫ̈ܐ ܕخارج مفروض ܫܥܪܝ ܝܠܗ مسؤولية ܣܥܕܝ ܘܗܘܝ دعم ܬܐ ܐܢܫ̈ܐ ܕܝܢ ܐܟܐ. ܟܠ ܐܢܫܐ ܒخارج ܐܝܬ ܚܕ ܡܬܐ أصلي. مفروض ܥܒܕܬ اتصال ܡܢ ܡܬܐ ܕܝܘܟ ܘܡܘܪ ܕܐܟܝ ܝܘܟ ܐܝܬ ܣܥܕܬ ܠܗ. شعور ܝܠܗ ܡܪ ܐܡܪܘܟ ܠضريبة ܕأصليܘܬܐ ܕܝܕܘܟ. Okay؟ مهم ܝܠܗ لازم ܐܚܢܢ ܐܢܫ̈ܐ ܕܝܢ خارج دعمي ܐܢܫ̈ܐ ܕܝܢ ܐܟܐ. ܐܢ ܟܒܘܬܢ ܥܒܕܬܢ طريقة ܫܠܡܐ ܪܫܝܢܝ، ܐܘ ܐܢ ܟܒܘܬܢ ܓܘ طريقة ܐܚܪܢܐ ܥܒܘܕܢ ܝܢܐ. ܒܣ لازم ܐܢܫ̈ܐ ܕܝܢ خارج ܒܘܫ ܫܕܪܝ دعم ܬܐ ܐܢܫ̈ܐ ܕܝܢ ܘܡܬܘ̈ܬܐ ܕܝܢ ܐܟܐ ܓܘ ܐܪܥܐ ܕܝܢ. لأنه ܐܚܢܢ ܕܟܐ ܐܪܘܚ ܠܗ ܣܘܪܝܬܘܬܐ ܘأصليܘܬܐ ܕܝܕܢ ܐܟܐ. ܘܐܪܥܐ ܕܝܡܐ، ܐܬܪܐ ܕܝܡܐ ܝܠܗ. ܒܪܝܫܐ ܡܝܩܪܐ ܢܘܪ، ܝܥܢܝ ܡܝܩܪܘܬܘܟ ܚܝܐ ܠܘܟ ܬܪܝ ܢܣܝܘܢ̈ܐ، تجربتين، ܢܣܝܘܢܐ ܕܬܘܬܒܘܬܐ، غربة، ܘܢܣܝܘܢܐ ܕܚܝܘܬܐ ܓܘ ܐܬܪܐ. ܒܪܝܫܐ ܡܚܘܒܐ ܕܚܟܝܬ ܒܣ ܕܐܗܐ موضوع. ܝܥܢܝ ܐܚܢܢ ܝܕܥܬ ܓܘ ܕܪܐ ܚܕܬܐ بالعصر الحديث، ܥܡܐ ܕܝܢ ܡܫܝܚܝܐ ܐܡܪܚ ܟܠܕܝܐ ܣܘܪܝܝܐ ܐܬܘܪܝܐ، ܡܢ ܦܪܡܐ ܕܣܝܦܘ 1915، ܡܫܘܪܝܐ ܝܠܗ ܥܘܩܢ̈ܐ ܥܣܩܘܬܐ ܐܠܝܢ، ܘܒܬܪ ܗܕܟ ܦܪܡܐ ܕܣܡܝܠܐ 1933، ܘܣܘܪܝܐ 69، ܘܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܒܬܪ ܕܗܘܐ ܠܗ ܪܗܝܒܘܬܐ ܘܩܡ ܡܢܗ سيدة نجاة، ܘܓܘ ܬܡܢܝ̈ܐ ܐܝܬ ܗܘܐ ܩܪܒܐ ܦܠܫܐ، ܘܓܘ ܬܫܥܝ̈ܐ ܐܝܬ ܗܘܐ ܩܪܒܐ وحصار، ܐܘ ܚܙܘܩܝܐ، السفر ܐܡܪܚ ܠܗ الهجرة استمرت. ܘܐܚܢܢ، ܝܥܢܝ، ܐܢܐ ܐܝܟ ܡܩܪܒܢܐ ܕܐܘ ܚܘܪܙܐ ܓܪܓ ܗܘܢ متوازن ܒܗܘ موضوع. ܐܢܐ ܗܡܘܢܐ ܝܘܢ ܪܒܐ ܡܢ ܐܢܫ̈ܐ ܡܢ ܡܓܒܘܪܘܬܝܗܝ ܦܠܛ ܠܗܘܢ، ܘܬܡܐ ܓܘ ܒܕܪ ܒܠܟܐ ܕܡܨܐ ܠܗܘܢ ܚܝ̈ܐ ܛܒ̈ܐ. ܐܝܢܐ ܥܝܪ̈ܩܝܐ ܝܢܐ ܡܢ ܕܐܢ ܥܡ̈ܐ ܕܒܘܫ ܐܝܬ ܠܗܘܢ ܐܣܘܪܐ ܒܐܬܪܝܗܝ، ܡܚܢܝ ܡܢ ܐܬܪܝܗܝ، ܐܝܬ ܠܗܘܢ ذكريات ܪܒܐ ܓܘ ܐܬܪܝܗܝ، ܠܐ ܩܛܥܝ ܠܗܘܢ ܐܣܘܪܐ. ܐܢܬ ܡܘܚܙܐ ܠܘܟ ܚܕ ܛܘܦܣܐ ܐܝܟ ܕܐܡܝܪܝ ܙܘܕܐ ܡܢ ܚܕ ܓܗܐ ܓܘ ܕܐܘܐ ܚܘܪܙܐ، إنه الهجرة المعاكسة، ܐܝܟ ܥܠܝܡܐ ܘܡܛܐ ܠܘܟ ܠܟܠܝܬܐ ܘܩܪܐ ܠܘܟ ܘܢܦܩ ܠܘܟ، ܐܝܢܐ ܥܡܐ ܥܡ ܕܐܗܐ ܫܩܠ ܠܘܟ ܦܘܣܩܢܐ قرار ܕܝܪܬ ܠܐܬܪܐ ܘܓܘܗ ܕܝܗ ܦܠܚܬ. ܕܐܟܝ ܬܚܙܝܐ ܝܠܗ ܐܝܐ، ܐܡܪܚ ܠܗ ܬܩܘܠܬܐ، معادلة، إنه الهجرة والهجرة المعاكسة؟ ܘܐܚܢܢ ܐܘ ܕܝܠܗ، ܝܥܢܝ، ܫܩܝܠܐ ܦܘܣܩܢܐ ܕܐܙܠ ܝܠܗ ܚܐܪܐ، ܝܥܢܝ ܝܠܗ حر، ܐܝܬ ܗܘܐ ܠܗ ظروف ܕܓܢܗ، ܠܐ ܡܨܚ ܠܐ ܡܚ ܠܗ. ܐܝܢܐ أكيد، ܝܥܢܝ، ܐܢܫܐ ܟܡܐ ܕܗܘܝܐ ܩܪܝܬܐ ܠܦܝܫܬܐ ܓܘ ܐܬܪܐ، ܦܝܫܬܐ ܓܘ ܐܪܥܐ ܕܝܘܚ ܓܘܗ، ܒܘܫ ܛܒܬܐ ܘܒܣܡܬܐ ܝܗܘܐ. لكن ظروف العراق ܝܗܘܐ ܪܒܐ ܠܐ ܒܣܝܡܐ بأكثر من مرحلة. ܒܠܟܐ ܕܐܢܬ ܥܠܝܡܐ ܝܘܬ ܗܘܐ ܠܐ ܬܚܪܬ، ܝܥܢܝ، ܩܪܒܐ ܕܬܡܢܝ̈ܐ، حرب الثمانينات ܘܒܬܪ ܗܕܟ ܬܫܥܝ̈ܐ. ܐܝܢܐ عموما ܡܐ ܥܒܕܚ، ܐܘܐ واقع الحال ܝܠܗ. ܡܘܕܝ ܒܥܝܬ ܐܡܪܬ ܒܘܬ ܕܐܘܐ جانب؟ طبعا ܕܐܟܝ ܕܐܝ ܚܢܫ ܡܚܟܐ ܠܘܟ ܐܠܗ، ܐܝܬ قرار ܝܠܗ قرار الشخصي، ܟܠ شخص ܝܒܗ ܥܒܕ ܠܗ ܐܝܬ قرار. ܒܣ ܐܚܢܢ ܕܐܝܘܚ ܓܘ ܚܕ ܫܘܦܐ ܓܠܟܐ خطيرة بصراحة، ܪܒܝ. ܐܢܐ ܠܐ ܒܥܝܢ ܡܚܟܢ ܡܢ ܐܢܫ̈ܐ ܕܙܝܠܐ ܝܢܐ خارج. ܐܢܐ ܙܝܠܐ ܝܢܐ خارج، ܐܠܗܐ ܡܢܗ، ܒܣ ܠܐ ܡܢܫܘܬܘܢ ܠܢ ܐܟܐ، ܡܘܕܝ ܣܥܕܘܬܘܢ ܠܢ، يا ريت، ܓܘ متنوع المؤسسات ܐܝܬܢ. ܒܣ ܐܢܐ ܐܝܒܝ ܡܚܟܢ ܡܢ ܐܢܫ̈ܐ ܕܝܢ ܦܝܫܢ ܐܟܐ. ܠܐ ܦܝܫܢ كبيرة ܡܢܢ ܐܟܐ. ܘܐܚܢܢ ܕܥܝܫܚ ܐܟܐ ܓܘ ܐܪܥܐ ܕܝܢ، ܐܚܢܢ ܙܐ قرار ܒܥܒܕܚ ܐܢ ܐܕ ܐܘܡܬܐ ܙܐ ܒܗܘܐ ܠܗ ܚܝ 100 ܫܢ̈ܐ ܡܢ ܕܐܗܐ ܝܢ ܠܐ. ܐܢ ܙܠܚ خارج، طبعاً ܠܝܬܢ. ܒܣ ܐܢ ܦܝܫܬ ܐܟܐ، يجوز ܐܝܬܢ فرصة ܠܫܢܢ وثقافة وتاريخ ܕܝܢ وقومية ܕܝܢ ܦܐܫ. ܐܝܕܢ ܝܠܗ ܩܪܝܬܐ ܩܐ ܦܝܫܬܐ، ܝܥܢܝ، أكيد. ܐܢܐ ܠܐ ܒܝ إقناع ܥܒܕܢ شخص ܣܘܪܝܝܐ ܦܐܫ ܐܟܐ ܥܕܢܐ ܕܡܚܟܚ بالنسبة ܠموضوع ܒܪܩܐ، الفرصة ܕعمل. ܡܠܘܐܐ ܕܫܝܢܐ ܓܘ ܒܓܕܕ ܘܫܘܦܢ̈ܐ ܐܚܪ̈ܢܐ، ܝܥܢܝ. التعليم. ܟܐ ܝܕܥܚ كبيرة ܨܦܝܝ. ܡܢܕܝܢ̈ܐ ܒخارج ܡܘܚܢܐ ܡܢܕܝܢ̈ܐ ܒܘܫ ܛܒ̈ܐ ܝܢܐ. ܒܣ ܠܐ ܒܥܒܕܢ مقارنة عراق ܡܢ ܚܕ بلد مثلاً ܡܘܚ ألمانيا أو ܡܢ السويد أو ܡܢ أمريكا. ܐܕ بلد كبيرة ܟܗܝܐ ܝܠܗ وتاريخ وكبيرة معقد ܝܠܗ، فܠܐ ܣܘܓܬ ܕܐܬܪܐ ܕܝܘܟ ܐܢܐ صعوبات ܐܚܢܢ ܐܝܬܢ ܓܘ حياة ܕܝܢ ܐܕܝܘܡ. ܒܣ ܡܐ ܐܝܬܢ ܡܢܕܝ ܕܐܟܐ ܬܡܐ ܠܝܬܢ، ܝܠܗ ܐܪܥܐ ܕܝܘܟ، ܥܦܪܐ ܕܝܘܟ. ܐܢ ܐܕ ܡܢܕܝ مهم ܝܠܗ ܛܠܘܟ، مفروض إقناع ܥܒܕ ܠܘܟ ܐܢܐ صعوبات ܐܚܪ̈ܢܐ ܠܐ ܝܠܗ ܟܘ ܡܢܕܝ. إنه ܒܪܩܐ ܕܐܟܐ ܚܕܟܡܐ ܓܗ̈ܐ، أو يجوز راتب ܕܝܘܟ ܠܐ ܝܠܗ ܩܘܝܐ ܐܟܐ ܡܘܚ ܕܐܟܝ ܕܝܗ ܒܗܘܐ ܒخارج. فܐܢܐ ܟܐ ܐܡܪܢ ܬܐ ܐܢܫ̈ܐ ܕܐܟܐ، ܐܢ ܐܝܬܠܘܟ ܚܘܒܐ ܬܐ ܐܨܠܝܘܬܐ ܕܝܕܘܟ، ܓܪܘܒ ܡܩܕ ܐܝܒܘܟ ܐܪܬ ܐܪܥܐ ܕܝܕܘܟ. لأنه ܐܝܬ ܐܟܐ ܒܘܫ مهم ܝܘܬ ܡܢ ܬܡܐ. ܝܗܒܢ ܚܕ example. ܐܝܬ ܝܘܬ ܚܕ مهندس ܣܘܪܝܝܐ ܓܘ عراق. ܐܢ ܦܝܫܬ ܚܕ، ܐܢ ܙܠܘܟ ܠأمريكا، ܝܘܬ ܚܕ، ܦܝܫܬ ܚܕ ܡܢ 10 مليون مهندسين ܓܘ ܐܕ دولة. ܒܣ ܐܝܬ ܡܩܐ ܢܘܩܨܢܐ ܐܝܬܢ ܡܚܘܬܘܟ ܣܘܪܝܝܐ ومهندس، فܒܘܫ special ܝܘܬ، ܒܘܫ مهم ܝܘܬ. ܫܘܦܐ ܕܝܘܟ ܓܘ ܐܕ دنيا ܒܘܫ مهم ܝܠܗ. فܓܘ ܐܕ ܐܘܪܚܐ لازم ܚܙܚ ܠܗ، ܐܢ ܟܐ ܒܥܚ ܥܒܕܚ ܠܗ إقناع ܕܝܢ ܦܝܫܚ ܓܘ ܐܪܥܐ ܕܝܢ. ܐܢܐ ܚܙܢ ܚܕ جواب ܣܢܝܐ ܕܐܢ ܦܟܪܬ ܐܠܗ ܗܕܟܐ. ܕܐܢ ܚܙܬ إنه قرار ܒܥܒܕܐ 100 ܫܢ̈ܐ ܡܢ ܕܐܗܐ ܐܢ ܐܕ ܐܘܡܬܐ ܦܝܫܐ ܝܢ ܠܐ، حسب ܐܢ ܐܝܬ ܥܝܫܬ ܐܟܐ ܝܢ ܠܐ، طبعاً ܐܟܐ مفروض ܦܝܫܬ. ܘܡܢܕܝ ܐܚܪܢܐ. دائماً ܕܐܢ ܫܡܥܚ ܐܢܫ̈ܐ، والله ܒܥܝܚ ܐܙܠܚ خارج لأنه ܬܐ مستقبل ܕܝܠܘܢ̈ܐ ܕܝܢ. مع احترامي، ܒܣ ܝܕܥܬ ܓܘ عائلة ܡܐ ܟܐ ܒܪܝܐ ܕܐܢ ܙܠܐ ܓܘ خارج؟ ܦܪܦܣܐ. ܠܐ ܟܐ ܦܝܫܐ ܚܕ عائلة. حتى ܫܢ ܝܠܘܢ̈ܘܟ ܫܩܠܝ أقوى تعليم، رأساً ܦܠܛܝ ܡܢ ܒܝܬܐ. وبصراحة ܒܝܒܘܟ ܡܚܟܬ ܡܢܗ ܚܙܬ. ܠܐ ܙܐ ܚܙܝ ܝܡܐ ܒܒܐ كبيرة. ܐܟܐ ܚܕ ܡܢܕܝ ܐܝܬܢ، ܠܝܬܢ ܒܪܩܐ، ܝܕܥܚ، ܠܝܬܢ أقوى تعليم ܘܠܝܬܢ ܘܠܝܬܢ، ܠܝܬܢ. ܒܣ ܐܝܬܢ ܐܝܬ ܚܘܒܐ ܓܘ عائلة ܕܝܕܢ. ܐܝܬܢ ܐܕ مجتمع. إنه تشجيع ܟܐ ܥܒܕ لن ܐܪܚ ܠܗ عائلة ܕܝܕܢ ܟܐ ܚܕ. ܡܐ ܒܣܡܬܐ ܝܠܗ ܐܝ ܡܢܕܝ؟ ܐܢ ܐܕ ܡܢܕܝ مهم ܝܠܗ ܛܠܘܟ، ܐܢ عائلة وحيداً مهم ܝܠܗ ܛܠܘܟ، مفروض تشجيع ܥܒܕ ܠܘܟ ܦܝܫܬ بعد ܓܘ ܐܪܥܐ ܕܝܘܟ. ܐܚܪܢܐ ܗܕܟ ܝܠܗ، ܝܥܢܝ ܗܘ ܠܐܣܐ ܝܠܗ ܦܝܫܬܐ ܕܟܠ ܥܡܐ ܓܘ ܐܬܪܐ ܕܝܗ، ܘܗܪ ܗܕܟ ܕܗܝ ܥܕܢܐ ܐܦܢ ܕܝܠܗ ܦܝܫܐ مجبور ܐܙܠ، ܝܥܢܝ ܡܨܢ ܐܡܪܢ إنه ܒܐܡܪܐ ܛܠܝܗܝ ܠܐ ܩܛܥܝܬܘܢ ܠܗ ܐܣܪܘܟܘܢ. ܒܣ ܦܚܠܬܐ ܟܡ ܐܡܪܢ ܚܕ ܡܢܕܝ، ܗܕ ܡܚܟܝ ܠܘܟ صعوبات العراق سابقاً. ܫܢܬܐ 2002 ܝܘܚ ܕܐܗܐ، ܐܝܒܢ ܚܩܘܬܐ ܐܡܪܘܟ، الوضع العراق ܐܕܝܘܡ ܝܠܗ ܒܘܫ ܛܒ. 2003. ܠܐ، عفواً، 2022 ܕܐܗܐ. ܕܐܗܐ ܝܘܚ 2022. ܕܐܗܐ، عفواً، ܕܐܗܐ ܓܘ ܫܢܬܐ 2022. الوضع العراق صراحة ܒܘܫ ܨܦܝܝ ܝܢܐ ܡܢ ܩܕܡܝܬܐ. ܝܕܥܚ ܡܩܐ مشاكل ܐܝܬ ܗܘܐ ܩܕܡܝܬܐ، ܠܩܛܠܘܬܐ، ܘܠܒܪܩܐ ܠܝܬ ܗܘܐ، ܘܙܘܙ̈ܐ ܠܝܬ ܗܘܐ، وحرب ܡܢ ܐܝܐ، وحرب ܡܢ ܐܝܐ. ܐܕܝܘܡ ܓܘܢܩ̈ܐ ܕܝܢ ܐܝܬ ܒܘܫ فرصة حياة ܐܟܐ ܡܢ ܓܝܠܐ ܕܝܘܟܘܢ. ܓܝܠܐ ܕܝܘܟܘܢ كبيرة زحمة ܐܝܬܢ ܗܘܐ. ܕܐܚܢܢ ܓܘܢܩ̈ܐ ܐܟܐ ܐܝܒܢ ܙܠܢ كلية، بدون ܙܕܥܚ ܕܥܒܪܚ ܓܘ عسكرية ܘܠܐ ܟܝܕܥܢ ܡܗܐ، ܠܐ لازم ܙܕܥܚ مثلاً اختطاف ܐܘ ܩܛܠܘܬܐ ܕܐܝܬ ܗܘܐ مثلاً 2007، 2008. ܝܕܥܚ ܟܠ ܓܗܐ ܕܐܢ ܚܙܚ الظروف السياسية ܟܐܡܪܬ، ܕܐܙܠܝ ܕܥܪܐ ܬܐ مشاكل ܡܘ ܩܕܡܝܬܐ. لكن ܒܣ ܕܐܗܐ ܠܝ حالياً، الحمد لله شكر، وضعܢ ܛܒܐ ܝܠܗ ܘܚܩܘܬܐ ܐܝܒܢ تأسيس ܥܒܕܚ ܬܐ حياة ܕܝܢ ܐܟܐ، ومفروض استغلال ܥܒܕܚ ܠܗ ܐܕ ܙܒܢܐ. ܚܕ ܓܗܐ ܐܚܪܬܐ ܒܐܡܪܢ، ܒܟܘܪ تسعينات ܕܐܟܝ ܗܘܐ عراق، ثمانينات. ܝܕܥܢ أيام زمان، ܟܐܡܪܚ أيام زمان، أيام زمان، ܒܣ أيام زمان ܡܠܝܐ ܒحرب. ܐܝܬ ܗܘܐ ܓܘܗ ܡܢܕܝܢ̈ܐ ܒܣܝܡ̈ܐ، ܝܥܢܝ، ܒܣ حرب ܐܝܬ ܗܘܐ. ܡܢܕܝܢ̈ܐ ܥܣܩ̈ܐ، ܗܐ، ܝܥܢܝ 80 ܝܗܘܐ ܩܪܒܐ حرب، 90 ܒܬܪ ܥܒܪܬܐ ܕܓܘ ܟܘܝܬ ܘܝܠܗ، ܪܒܝ، حتى ܕܥܪܬ ܠستينات ܡܬܐ ܕܒܒܝ ܟܘܝܣܢܓܩ، ܥܪܝܩܐ ܝܢܐ ܠܛܘܪ̈ܢܐ، لأنه الحكومة طيران ܡܚܝ ܗܘܐ ܠܗ. ܗܘܐ ܠܗܘܢ ܚܕ ܙܘܥܐ، ܝܥܢܝ، ܛܠܒܐ ܚܐܪܘܬܐ ܘܙܕܩܐ ܘܕܝܡܘܩܪܛܝܘܬܐ، ܦܝܫ ܗܘܐ ܠܗܘܢ ܚܕܟܡܐ ܕܐܗܐ ܐܝܬܢ ܥܒܕܐ ܓܘ ܕܫܬܐ ܕܢܝܢܘܐ، ܘܝܕܥܢ ظروف ܕܫܬܐ ܠܐ ܝܠܗ 100%، لكن أقل شي ܐܝܒܢ ܥܝܫܘܟ. ܘܐܝ ܕܐܝܒܘܟ ساعدت ܒܢܬ مجتمع ܕܝܕܘܟ. ܘܠܝܬܢ ܚܕ ܡܢܕܝ ܒܘܫ ܒܣܝܡܐ ܡܢ ܐܝ. ܟܠ ܚܕ ܐܝܬ اختصاص ܕܝܕܗ، ܘܟܠ ܚܕ ܕܪܐ ܠܗ ܒܘܚܕܕܐ ܓܘ ܡܬܐ ܕܝܗ، ܒܝܢ ܒܟܕܝܕܐ، ܐܠܩܘܫ، ܬܫܩܘܦܐ، ܒܪܛܠܐ، ܒܝܬ ܫܝܩܐ، حتى ܓܘ شمال ܐܟܐ، ܓܘ ܡܬܘ̈ܬܐ ܕܕܗܘܟ ܘܐܟܐ، ܐܢ ܒܬܚ ܒܘܚܕܕܐ، ܘܟܠ ܚܕ شارك ܓܘ ܐܬ مجتمع، ܚܩܘܬܐ ܐܝܬܢ ܚܕ مستقبل ܚܠܝܬܐ ܐܟܐ. ܪܒܐ ܨܦܝܝ. ܡܝܩܪܐ ܢܘܪ ܥܙܝܙܐ، ܡܝܩܪܘܬܘܟ ܥܒܝܪܐ ܓܘ ܚܕ ܢܣܝܘܢܐ ܦܪܝܫܐ، ܚܕ تجربة مميزة، ܘܐܕܝܘܡ ܝܘܡܐ ܗܘܐ ܠܗ ܦܪܣܬ ܩܕ ܡܩܪܒܬ ܡܬ ܩܢܝܐ ܡܢ ܕܐܝܐ تجربة، ܘܝܗܘܐ ܦܪܣܬ ܐܦ ܩܐ ܚܙܝܢ̈ܐ ܚܒܝܒ̈ܐ إنه ܐܓܪܬܘܟ ܩܡ ܡܡܛܬ ܠܗ، رسالة ܕܝܘܟ ܩܡ ܡܡܛܬ ܠܗ، ܘܐܦ ܗܘܐ ܝܗܘܐ ܚܕ ܡܢ ܣܒܒ̈ܐ ܕܒܥܐ ܠܢ ܕܗܘܐ ܠܢ ܐܝܩܪܐ ܕܗܘܬ ܐܪܚܐ ܕܝܢ ܓܘ ܕܐܗܐ ܚܘܪܙܐ، ܘܪܒܐ ܒܣܝܡܐ. ܐܢ ܒܥܝܬ ܐܡܪܬ ܚܕ ܡܢܕܝ ܩܕܡ ܕܚܬܡܚ ܐܗܐ ܚܠܩܬܐ ܦܩܘܕ. ܪܒܝ، ܐܢܐ ܒܣ ܟܡ ܐܡܪܢ شكرا ܛܠܘܟ ܚܕ ܓܢܐ ܐܚܪܬܐ ܒܣܡܐ ܓܢܘܟ ܕܟܠ ܡܢܕܝ ܕܐܝܬ ܥܒܝܕܐ، ܕܐܗܐ ܡܚܟܐ ܠܢ بالنسبة ܕܟܠ ܚܕ شارك ܓܘ مجتمع. ܐܝܬ ܗܘܐ ܠܘܟ ܒܫܪܟܐ ܓܘ مجتمع، ܓܘ ܐܣ تشجيع، قناة سريانية ܕܥܝܪܐ، ܘܐܝܬܢ موظفين ܒܬܪܐ، ܘܐܝܬܢ ܚܕ message ܒܬܪܗ، ܡܘ ܚܕ ܡܢܕܝܢ̈ܐ، ܐܝܟܐ ܡܢܕܝ ܚܠܝܐ ܝܠܗ. ܘܐܢܐ ܟܫܓܥܢ ܟܠ ܚܕ ܓܪܒ ܚܙܐ ܠܗ ܫܘܦܐ ܕܓܢܗ ܓܘ ܐܬ حياة، ܓܘ ܐܬ دنيا. وإن شاء الله ܗܘܝܐ ܓܘ ܐܪܥܐ ܕܝܢ ܐܟܐ. فشكرا كبيرا ܚܕ ܓܢܐ ܐܚܪܬܐ ܬܐ دعم البرنامج ܐܟܐ، ܘܚܝܪ ܬܐ ܟܠ ܐܢܫ̈ܐ ܕܟܦܪܓܝ ܐܬ برنامج. ܐܦ ܐܢܬ ܗܘܬ ܒܣܝܡܐ ܪܒܐ، ܡܝܩܪܐ ܢܘܪ ܡܬܝ، ܐܝܟ ܝܘܕܥܝܐ ܡܢܬܝܬܐ ܒܚܝܠܐ ܕܐܠܗܐ، ܘܗܪ ܗܕܟ ܐܝܟ ܥܒܘܕܐ ܟܫܝܪܐ ܡܚܒܛܢܐ ܓܘ ܚܩܠܐ ܐܢܫܝܐ، ܓܘ ܚܩܠܐ ܥܘܕܪܢܝܐ، ܐܝܟ ܫܘܬܐܣܐ ܕܫܠܡܐ. ܟܠ ܡܢܬܝܬܐ ܒܕܥܬܝܕ، ܘܒܚܙܝܬܘܢ ܠܗܘܢ ܒܚܝܠܐ ܕܐܠܗܐ ܦܐܪ̈ܐ ܛܒ̈ܐ ܘܒܣܝܡ̈ܐ ܕܐܢܝ ܥܒܕ̈ܐ ܕܝܘܟܘܢ. ܟܒܝܪܐ ܒܣܝܡܐ ܥܙܝܙܐ. ܐܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ ܗܘܝܬܘܢ ܒܣܝܡ̈ܐ ܕܦܝܫ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܠܡܐ.